ܫܠܡܐ ܥܡܘܟܘܢ ܚܙܝܢ̈ܢ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܗܘܝܬܘܢ ܒܟܠ ܛܒܬܐ ܘܒܣܝܡܘܬܐ. ܐܪܚܐ ܡܝܩܪܐ ܕܣܘܘܕܐ ܕܝܠܢܝܐ ܕܐܗܐ ܚܠܩܬܐ ܝܠܗ ܚܕ ܣܦܪܐ ܡܫܡܗܐ ܘܝܕܝܥܐ ܒܝܕ ܟܢܫܐ، ܒܝܕ ܫܘܬܐܣ̈ܐ، ܒܟܠܝܗܝ ܫܘܝ̈ܐ ܐܩܠܝܡܝ̈ܐ ܘܬܒܝܠܝ̈ܐ ܥܡ ܕܘܟܬܢܝ̈ܐ. ܝܠܗ ܥܒܘܕܐ ܘܡܚܦܛܢܐ ܒܝܬܪ ܡܢ ܚܕ ܦܥܒܐ ܡܢ ܦܥܒ̈ܐ ܕܣܦܪܘܬܐ. ܥܡܢ ܝܠܗ ܣܦܪܐ ܘܐܟܕܝܡܝܐ ܡܝܩܪܐ ܕܟܬܘܪ ܥܒܕܝܫܘܥ ܡܠܟܘ ܐܫܝܬܐ. ܐܝܩܪܐ ܡܩܒܠܚ ܠܘܟܘܢ ܒܟܠ ܫܝܢܐ ܘܫܠܡܐ ܪܒܝ ܥܒܕܝܫܘܥ ܒܐܗܐ ܣܘܘܕܐ ܕܝܠܢܝܐ. ܒܫܝܢܐ ܝܬܘܢ ܐܬܝܐ، ܐܝܩܪܐ ܝܠܗ ܩܐܠܢ ܕܐܬܝܬܘܢ ܠܐܟܐ ܘܡܩܝܡܬܐ ܕܝܗ ܬܦܩܬܐ ܡܢܢ، ܘܒܚܝܠܐ ܕܐܠܗܐ ܡܣܒܚ ܚܝܠܘܟܘܢ ܘܚܝܠܐ ܕܟܠܗ ܚܙܝܢ̈ܐ ܘܫܡܘܥ̈ܐ ܟܠ ܐܝܟܐ ܕܝܠܗ. ܗܘܝܬ ܒܣܝܡܐ ܪܒܝ. ܚܕܐ ܡܠܬܐ ܕܫܪܪܐ ܐܡܪܢ إنه ܡܢ ܚܕ ܙܒܢܐ ܐܢܐ ܡܚܦܘܛܢ ܗܘܐ ܩܕ ܬܡܡܢ ܗܘܐ ܠܗ ܐܗܐ ܬܦܩܬܐ ܒܡܝܩܪܘܬܘܟܘܢ، ܘܚܫܒܢ ܐܡܝܪܢ ܩܐ ܡܝܩܪܘܬܘܟܘܢ ܒܩܪܝܬܐ ܬܠܝܦܘܢܝܐ. ܘܐܕܝܘܡ ܝܘܡܐ ܒܚܕܝܐ ܝܘܢ ܘܝܠܗ ܦܪܣܬ ܛܒܬܐ ܕܡܨܐ ܠܢ ܬܡܡܚ ܠܗ ܐܗܐ ܬܦܩܬܐ ܘܐܗܐ ܣܘܘܕܐ ܕܝܠܢܝܐ. ܗܘܝܬ ܒܣܝܡܐ. ܐܢ ܡܘܚܒ ܠܝ ܡܕܢ ܩܐ ܕܐܢܝ ܕܠܐ ܝܕܥܝ ܠܗ ܕܟܬܘܪ ܥܒܕܝܫܘܥ ܡܠܟܘ ܐܫܝܬܐ، ܒܟܪܝܘܬܐ ܒܐܡܪܢ ܝܠܗ ܟܬܘܒܐ ܘܡܐܪܚܢܐ ܘܡܚܘܪܐ ܘܡܠܫܢܢܐ. ܐܝܬ ܡܢܕܝ ܐܚܪܢܐ ܡܚܘܒܐ ܕܡܝܩܪܘܬܘܟ ܡܙܝܕܬ، ܡܒܨܪܬ ܝܢ ܬܢܬ ܙܕܪܬܐ ܕܐܢܝ ܦܥܒ̈ܐ ܕܣܦܪܘܬܐ؟ ܐܢܐ ܐܬܝܐ ܝܠܗ ܟܠܗ ܠܐ ܒܚܕܐ ܓܗܐ، ܠܐ ܒܚܕܐ ܫܢܬܐ، ܠܐ ܒܬܪܬܝ، ܐܬܝܐ ܝܠܗ ܥܡ ܙܒܢܐ. ܝܥܢܝ ܡܢܕܝ ܩܕܡܝܐ، ܐܝܟ ܟܠܗ ܥܠܝܡ̈ܐ ܕܒܢܝ̈ ܐܘܡܬܢ ܐܕܝܐ ܡܫܪܐ ܒܫܥܪ̈ܐ، ܕܐܡܪܚ ܠܗ ܡܚܪܐ ܡܚܘܪܘܬܐ، ܫܥܪܐ، ܘܡܣܒܒ ܐܝܬ ܠܗ ܟܡܝܘܬܐ ܡܬܚܡܬܐ ܡܢ ܚܒܪ̈ܢܐ، ܘܟܡܝܘܬܐ ܡܬܚܡܬܐ ܡܢ ܝܕܥܬܐ ܕܠܫܢܐ، ܘܡܚܪܐ ܡܫܘܚܬܐ ܐܝܢܝ ܕܝܠܗ، ܠܐ ܝܠܗ ܪܒܐ ܣܢܝܩܬܐ ܠܠܫܢܐ. ܘܚܪܬܐ ܒܐܬܝܐ ܝܠܗ ܐܢܢܩܝܘܬܐ ܕܠܫܢܐ، ܡܢ ܗܕܟ ܚܙܬ ܡܚܘܪܐ، ܐܝܡܢ ܒܐܙܠܐ ܝܠܗ ܒܚܕ ܡܬܚܐ، ܠܐ ܟܠܗ، ܒܐܙܠܐ ܝܠܗ ܚܕ ܡܬܚܐ ܪܒܐ، ܘܗܘܝܐ ܝܠܗ ܚܕ ܒܝܬ ܓܙܐ ܝܩܘܪܐ ܕܠܫܢܐ، ܠܝܫ ܝܠܗ ܡܘܠܐ ܡܫܘܚܝܬܐ ܩܕ ܡܡܛܐ ܪܥܝܢܐ، ܒܐܙܠܐ ܝܠܗ ܠܫܪܒܐ. ܫܪܒܐ ܕܐܡܪܚ ܠܗ رواية. ܘܐܚܪܢܐ ܡܢܗ، ܗܪ ܐܝܟ ܕܐܡܝܪܢ، ܠܫܢܐ ܝܠܗ ܗܘ أمانة، ܕܡܨܬ ܫܩܠܬ ܡܓܘܗ، ܘܡܬܬ ܪܥܝܢܐ ܓܘܗ ܘܡܡܛܬ ܠܗ ܠܐܢܫ̈ܐ. ܡܕܟ ܦܠܚ ܠܝ ܚܕ ܡܬܚܐ ܪܒܐ ܓܘܪܐ ܒܠܫܢܐ، ܘܚܪܬܐ ܗܘܐ ܠܗ ܐܝܟ ܕܐܡܝܪܘܟ تاريخ، ܘܡܢܕܝܢ̈ܐ ܐܚܪ̈ܢܐ، ܝܥܢܝ، ܝܘܠܦܢ̈ܐ ܙܒܢܢܝ̈ܐ ܕܪܝܐ. ܪܒܐ ܨܦܝܝ. ܪܒܝ ܡܝܩܪܐ، ܝܥܢܝ ܓܘ ܕܐܢܝ ܓܓܠ̈ܐ ܝܢ ܚܩܠ̈ܐ ܐܡܪܚ ܡܫܚܠܦ̈ܐ، ܐܢܐ ܒܚܙܝܐ ܝܘܢ ܘܒܚܫܒܢ ܝܠܗ ܟܠܗ ܦܥܒ̈ܐ ܕܣܦܪܘܬܐ. ܐܝܢܐ ܟܠ ܚܕ ܐܝܬ ܠܗ ܚܕܟܡܐ ܐܣ̈ܐ ܘܕܝܠܝܬ̈ܐ ܕܓܢܗ ܕܝܗ. ܠܐ ܝܕܥܢ ܐܘܐ ܫܘܐܠܐ ܕܝ ܒܪܝܢܬܐ ܝܠܗ ܒܩܪܢܗ ܝܢ ܝܠܗ ܚܕ ܡܢܕܝ ܟܝܢܝܐ ܐܡܪܚ تحصيل حاصل. ܓܘ ܕܐܝܢܝ ܡܢ ܕܐܢܝ ܓܓܠ̈ܐ ܚܙܝܬ ܡܝܩܪܘܬܘܟ ܓܢܘܟ ܒܘܫ ܪܒܐ ܝܢ ܪܝܫܬ ܒܘܫ ܥܒܕܐ ܝܘܬ ܐܡܪܚ إغناء ܠܡܘܗܒܬܐ ܕܐܝܬܠܘܟ ܝܢ ܒܚܙܝܐ ܝܘܬ ܓܢܘܟ ܓܘܗ ܝܢ ܝܘܬ ܒܘܫ ܝܨܝܦܐ ܝܢ ܝܠܗ ܒܫܘܝܘܬܐ ܟܠܗ ܥܡ ܚܕܕܐ؟ ܫܒܘܩ ܡܢ ܩܨܬ ܕܟܬܒܬܐ ܕܫܥܪ̈ܐ ܡܘܫܚܬܐ، ܐܢ ܐܚܪܢܐ ܠܐ، ܟܠܗ ܐܬܝܐ ܝܠܗ ܐܝܟ ܪܓܫܬܐ ܕܝܠܢܝܬܐ ܟܣܠܝ ܩܕ ܝܠܗ ܘܠܝܬܐ. ܕܐܟܝ ܡܫܘܚܬܐ ܐܝܟ ܕܐܡܝܪܝ ܙܒܢܐ ܕܥܠܝܡܘܬܐ، ܡܫܘܚܬܐ ܣܢܝܩܬܐ ܝܠܗ ܠܠܫܢܐ. ܡܢ ܗܕܟ ܚܫ ܠܝ ܒܛܥܝܐ ܓܘ ܚܦܪ̈ܐ، ܓܘ ܥܘܡܩܐ ܕܠܟܣܝܩܘܢ̈ܐ ܕܝܢ، ܘܓܘ ܣܘܕ̈ܐ ܘܠܥܙ̈ܐ ܟܠ ܐܝܟܐ ܕܝܠܗ، ܘܓܘ ܠܟܣܝܩܘܢ̈ܐ ܐܦ ܥܬܝܩ̈ܐ ܕܐܫܘܪ ܘܒܒܠ، ܐܢܝ ܕܝܠܗ ܟܬܝܒܐ ܒܨܨܝܐ، ܡܨܐ ܠܢ ܡܦܠܛܚ، ܡܟܦܫܚ ܚܕ ܠܟܣܝܩܘܢ، ܐܢܐ ܐܝܩܪܢ ܠܗ ܩܕܡܝܐ ܘܐܚܪܝܐ ܘܠܚܘܕܝܐ. ܚܠܩܬ ܕܠܫܢܐ. ܕܠܐ ܡܘܕܝ ܩܕܡܝܐ، ܐܦ ܚܕ ܠܐ ܝܠܗ ܟܝܚܐ ܘܚܕܝܪܐ ܘܡܨܝܐ ܡܦܠܛ ܚܕܟܡܝܘܬܐ ܕܝܠܗ ܓܘ ܚܠܩܐ. ܗܘ ܕܝܠܗ ܩܘܪܒܐ ܠ25000 ܚܒܪ̈ܢܐ. ܩܡܘܕܝ ܠܚܘܕܝܐ ܐܡܝܪܝ ܐܘܐ؟ ܩܡܘܕܝ ܩܕܡܝܐ؟ ܣܒܒ ܩܕܡ ܡܢܢ ܐܦ ܚܕ ܠܐ ܝܠܗ ܥܒܝܕܐ. ܩܡܘܕܝ ܐܚܪܝܐ؟ ܣܒܒ ܗܠ ܐܕܝܐ ܐܦ ܚܕ ܠܐ ܝܠܗ ܥܒܝܕܐ، ܐܝܢܐ ܒܣܒܪܐ ܝܘܢ ܕܥܒܕܝ ܗܕܟܐ ܠܟܣܝܩܐ ܘܡܙܝܕܝ ܠܗ. ܐܘܐ ܠܟܣܝܩܘܢ ܐܝܡܢ ܕܡܛܐ ܠܝ ܐܠܗ، 15 ܫܢ̈ܐ ܦܠܚ ܠܝ ܒܕܝܗ، ܛܒܥܐ ܩܕܡܝܬܐ، ܐܝ ܕܗܘܐ ܠܗ 1997. 20 ܫܢ̈ܐ، ܓܘ ܒܓܕܕ. 20 ܫܢ̈ܐ ܐܘܐ ܗܘܐ ܠܗ ܪܫ ܛܘܠܝܬܐ، ܪܫ ܡܝܙ، ܟܠ ܝܘܡ، ܟܠ ܟܬܒܬܐ، ܟܠ ܫܡܥܬܐ، ܟܠ ܩܪܝܬܐ ܙܘܕܢܬܐ، ܟܠ ܚܒܪܐ ܕܚܙܝܬ ܠܗ، ܡܦܨܝܬ ܠܗ ܬܘܣ ܡܢܗ، ܒܕܪܬ ܠܫܪܫܗ، ܐܦ ܗܘ ܦܐܫ ܡܘܙܝܕܐ، ܦܐܫ ܡܘܙܝܕܐ، ܗܠ ܕܡܛܐ ܠܗ ܩܘܪܒܐ ܠ25,000 ܚܒܪ̈ܢܐ، ܡܢ ܗܕܟ ܡܪܐ ܠܚܘܕܝܐ، ܠܝܬ ܐܚܘܬܐ ܓܘ ܠܫܢܢ ܗܕܝܐ. ܐܘܐ ܠܥܙܐ ܣܘܪܝܝܐ ܕܘܟܬܢܝܐ، ܒܠܟܐ ܕܚܕܟܡܐ ܠܐ ܡܣܙܓܪܝ ܡܢܢ ܩܕ ܐܘܐ ܝܠܗ ܠܥܙܐ ܣܘܪܝܝܐ ܝܠܗ ܕܘܟܬܢܝܐ، ܕܘܪܗ ܘܢܨܝܒܢ، ܡܘܬܐ ܠܗ ܫܠܝܚܐ ܕܡܪܢ ܠܝܬ ܢܗܪܝܢ، ܦܠܚ ܠܢ ܒܗ، ܥܒܕ ܠܢ ܠܫܢܐ، ܫܩܠ ܠܢ ܫܘܗܪܐ ܒܗ، ܒܥܝܚ ܠܗ، ܐܝܢܐ ܠܫܢܢ ܐܬܘܪܝܐ ܝܠܗ ܗܠܩܬ ܠܫܢܐ، ܘܠܐ ܝܠܗ ܠܥܙܐ ܣܘܪܝܝܐ ܒܠܚܘܕ، ܡܣܒܒ ܟܠܗ ܟܬܒ̈ܐ، ܟܠܢ ܕܝܠܗ ܦܠܚܐ ܓܘ ܥܘܠܡܐ ܐܝܟ ܡܝܩܪܘܬܘܟܘܢ، ܐܡܝܢܐܝܬ ܩܛܪܘܟܘܢ ܝܠܗ ܒܛܥܝܐ ܝܬܘܢ ܚܒܪ̈ܢܐ ܓܘ ܠܥܙܐ ܣܘܪܝܝܐ ܩܕ ܡܠܚܡܝܬܘܢ ܠܗ ܩܐ ܐܕܝܘܡ. ܡܥܢܝܐ ܐܝܬ ܣܢܝܩܘܬܐ، ܡܥܢܝܐ ܐܝܬ ܣܦܝܩܘܬܐ. ܡܢ ܕܐܟܐ ܡܨܢ ܐܡܪܢ ܩܐ ܡܝܩܪܘܬܘܟ ܘܩܐ ܟܠܗ ܚܙܝܢ̈ܐ ܘܫܡܥܢ̈ܐ ܐܕܝܘܡ ܒܕܥܬܝܕ، ܩܕ ܐܢܐ ܒܘܫ ܡܘܣܝܡܢ ܒܠܐ ܡܢ ܟܠܗ ܕܐܢ ܦܥܘܝ̈ܐ ܘܨܦܘܬ̈ܐ ܐܚܪ̈ܢܐ ܕܡܘܬܚܪܝ ܠܘܟ، ܕܗܘܬ ܒܣܝܡܐ ܠܠܫܢܐ. ܡܣܒܒ ܕܠܐ ܠܫܢܐ، ܠܐ ܡܨܚ ܟܬܒܚ تاريخ، ܠܐ ܡܨܚ ܟܬܒܚ ܣܦܪܘܬܐ، ܠܐ ܡܨܚ ܟܬܒܚ ܡܘܫܚܬܐ، ܠܐ ܡܨܚ ܟܬܒܚ ܫܪܒܐ ܘܚܘܫܒܪܐ. ܗܕܟ ܝܠܗ ܪܒܝ ܡܝܩܪܐ، ܘܐܦ ܐܢܐ ܦܪܨܘܦܐܝܬ ܡܗܡܘܢܐ ܝܘܢ، ܝܥܢܝ، ܠܟܣܝܩܘܢ ܕܗܠܩܬ ܠܫܢܐ ܡܩܪܘܒܐ ܝܠܗ ܚܕ ܝܘܬܪܢܐ ܪܒܐ ܛܒܐ ܩܐ ܡܨܥܝ̈ܐ ܣܦܪ̈ܝܐ ܘܠܫܢܝ̈ܐ. ܡܓܪܒܢ ܪܒܝ ܡܝܩܪܐ ܓܘ ܕܐܗܐ ܣܘܕܐ ܕܝܠܢܝܐ ܕܟܠܢ ܟܣ ܕܐܢܝ ܦܥܘܝ̈ܐ، ܝܥܢܝ ܟܠ ܚܕ ܡܢܗ ܠܐ ܒܨܘܪܐ ܒܚܕ ܫܘܐܠܐ، ܝܥܢܝ ܡܟܬܒܘܬܐ، ܡܐܪܚܬܐ، ܝܢ ܡܚܪܘܬܐ، ܝܢ ܒܬܪ ܗܕܟ ܠܫܢܐ، ܘܗܐ ܚܕܟܡܐ ܫܘܐܠ̈ܐ ܒܪܝܢܬܐ ܝܠܗ ܕܗܘܝ ܓܘܢܝܐ. ܡܢܕܝ ܕܝܘܢ ܒܚܙܝܐ ܝܠܗ ܓܘ ܣܝܡܬܐ، ܟܬܝܒܬܐ ܕܕܟܬܘܪ ܥܘܕܝܫܘ ܡܠܟܘ، ܝܠܗ ܚܕܟܡܐ ܡܫܪܝܬܐ ܐܢܢܩܝ̈ܐ ܘܚܕܟܡܐ ܡܚܘܝܢ̈ܐ، عناوين ܓܘܪ̈ܐ. ܝܥܢܝ ܐܢܐ ܫܡܝܥܐ ܝܘܢ ܡܢ ܡܝܩܪܘܬܘܟ ܐܝ ܡܦܠܚܬ ܚܒܪܐ ܝܢ ܚܫܚܬܐ ܕܙܚܡܐ. ܝܥܢܝ ܚܕܟܡܐ ܛܘܦܣ̈ܐ، ܐܢܐ ܗܘܢ ܡܗܕܪ ܠܗ أنه ܓܠܓܡܫ، ܒܥܘܬܐ ܕܢܝܢܘܝ̈ܐ، ܣܦܪܐ ܕܐܫܝܬܐ، ܐܬܘܪ̈ܝܐ ܘܐܣܐ ܕܐܝܬܘܬܐ، ܐܡܪܚ ܠܗ ܒܥܪܒܝܐ الآشوريون ومقومات الوجود. ܚܕ ܟܬܒܐ ܐܚܪܢܐ ܐܡܪܢ ܒܠܫܢܐ ܥܪܒܝܐ ܛܝܝܐ، كيف نهب العراق حضارة وتاريخا. ܘܐܝܬܠܘܟ ܐܦ نكبة سوميل. ܝܥܢܝ ܝܢܐ ܚܕܟܡܐ ܡܫܪܝܬܐ ܪܒܐ ܓܘܪ̈ܐ ܘܫܡܢ̈ܐ ܓܘܪ̈ܐ. ܚܕ ܡܢܗܪܬܐ ܝܗܒܬ ܠܢ ܒܘܬ ܓܒܝܬܐ ܕܗܕܟܐ ܡܢܕܪܫ. ܩܡ ܚܕܟܡܐ دقيقة ܐܡܪܝ ܠܗ ܡܝܩܪܘܬܘܟ، ܟܠ ܡܢܕܝ ܕܝܢ ܟܬܝܒ ܠܗ، ܘܗܠ ܐܕܝܐ ܠܐ ܝܢ ܟܬܝܒ ܠܗ ܡܢ ܣܦܝܩܘܬܐ ܕܥܕܢܐ، ܝܢ ܡܢ ܒܛܪܘܬܐ. ܚܒܪܐ ܕܒܛܪ ܒܛܪܐ ܕܝܢ ܝܠܗ، ܗܐ. ܒܛܪܐ ܘܒܛܪܢܘܬܐ ܕܝܢ. ܠܐ ܚܫܒܝܬܘܢ ܢܘܟܪܝܐ. ܓܪܒܢ ܐܦ ܓܘ ܕܐܘܐ ܓܓܠܩܢܢ ܐܕܝܘܡ ܚܕ ܝܘܬܪܢܐ ܡܢ ܕܐܢܝ ܚܫܚܬ̈ܐ. ܠܐ، ܠܐ ܣܢܝܩܐ، ܦܚܠܬܐ. ܠܐ، ܠܐ ܣܢܝܩܐ ܪܒܝ، ܠܐ ܣܢܝܩܐ. ܟܠܗ ܪܝܫܢ ܘܟܫܝܚܢ ܐܠܗ ܘܗܝܒܢ ܐܢܐ ܟܬܒ̈ܐ ܘܐܢ ܡܪܝܐ ܨܒܐ ܗܫ ܕܝܗܒܚ ܘܗܫ ܦܠܚܐ، ܟܠܗ ܐܝܟ ܦܘܢܝܐ ܠܣܢܝܩܘܬܐ ܘܠܝܬܐ ܩܐ ܡܓܡܪܬܐ ܕܗܕܟܐ ܡܢܕܝܢ̈ܐ. ܓܠܓܡܫ ܟܠܗ ܠܫܢ̈ܐ ܕܕܘܢܝܐ ܐܝܬ. ܓܠܓܡܫ ܒܪܝܐ ܝܠܗ ܟܣܠܢ، ܓܘ ܐܘܡܬܢ، ܓܘ ܐܬܪܢ. ܐܝܢܝ ܕܝܠܗ، ܝܠܗ ܕܝܢ. ܒܠܫܢܢ ܠܝܬ ܓܠܓܡܫ. ܩܡܘ ܠܐ ܗܘܐ؟ ܕܐܬܐ ܕܐܘܬܪܝ ܡܘ ܐܡܪܘܟ، ܒܥܘܬܐ ܕܢܝܢܘܝ̈ܐ. ܒܥܘܬܐ ܕܢܝܢܘܝ̈ܐ، ܢܝܢܘܝ̈ܐ، ܢܝܢܘܝܘܬܐ ܝܠܗ ܩܢܛܪܘܢ ܕܐܝܬܘܬܐ ܐܬܘܪܝܬܐ. ܢܝܢܘܝܘܬܐ ܝܠܗ ܪܡܙܐ، ܝܠܗ ܡܕܪܫܬܐ. ܠܐ ܝܠܗ ܕܐ ܡܕܝܢܬܐ ܘܚܕܟܡܐ ܟܐܦ̈ܐ ܘܚܕܟܡܐ ܫܘܠܐ. ܘܐܢ ܐܬܚ ܚܙܚ ܫܘܦܐ ܓܘܓܪܦܝܐ ܠܡܪܙܐ ܕܕܩܠܬ ܘܣܘܟܠܐ ܕܢܝܢܘܐ ܘܢܝܢܐ ܘܐܘܢܢ ܘܝܘܢܢ، ܐܘ ܚܕ ܕܪܫܐ ܪܒܐ ܓܘܪܐ ܝܠܗ، ܐܝܬ ܓܘ ܚܕ ܟܬܒܐ ܐܚܪܢܐ، ܐܦ ܗܘ ܡܢ ܣܝܡܝ ܝܠܗ ܒܬܪܝ ܠܫܢ̈ܐ، ܒܥܪܒܝܐ ܘܐܬܘܪܝܐ، ܫܡܗ ܫܒܥܐ ܡܠܘܐ̈ܐ ܫܚܝܢ̈ܐ. ܚܕ ܡܢ ܕܐܢܝ ܡܠܘܐ̈ܐ ܝܠܗ ܢܝܢܘܝܘܬܐ. ܡܘܕܝ ܝܠܗ ܢܝܢܘܝܘܬܐ؟ ܝܥܢܝ ܫܩܠܚ ܗܪܓܐܝܬ، ܦܝܠܣܘܦܐܝܬ، ܝܥܢܝ ܐܝܓܗ ܕܐܡܪܬ ܢܝܢܘܐ ܠܐ ܝܠܗ ܐܝܟ ܕܐܝܓܗ ܕܐܡܪܬ ܕܗܘܟ، ܝܢ ܐܝܟ ܕܐܝܓܗ ܕܐܡܪܬ ܒܓܕܕ. ܠܐ، ܢܝܢܘܐ ܝܠܗ ܚܕ قصة، ܝܠܗ ܚܕ قضية، ܝܠܗ ܚܕ project. ܒܝܕܥܝܬ؟ ܒܒܥܘܬܐ ܕܢܝܢܘܝ̈ܐ، ܠܐ ܐܢܐ ܐܚܟܝ ܪܓܫܐ ܝܘܢ ܒܗ، ܒܒܘ̈ܬܢ ܐܦ ܓܘ ܡܫܝܚܝܘܬܐ ܪܓܫܐ ܝܠܗ ܒܗ. ܐܢ ܠܐ ܝܗܘܐ ܪܓܫܐ ܒܗ، ܠܐ ܝܗܒܝ ܗܘܐ ܐܗ ܡܫܘܚܬܐ ܒܘܫ ܓܘܪܬܐ. ܠܐ ܡܫܘܚܬܐ ܝܥܢܝ قصيدة، ܥܘܢܝܬܐ. ܡܫܘܚܬܐ، ܗܐ، ܡܫܘܚܬܐ ܝܥܢܝ مساحة، ܫܘܦܐ، ܪܘܝܚܘܬܐ، ܫܛܚܐ، ܡܫܛܚܐ. ܠܐ ܝܗܒܝ ܗܘܐ ܐܘ ܡܫܛܚܐ ܒܘܫ ܓܘܪܐ ܓܘ ܕܗܘ ܟܬܒܐ ܒܘܫ ܓܘܪܐ ܕܐܝܬ ܠܗ ܥܕܬܐ ܕܡܕܢܚܐ ܫܡܗ ܚܘܕܪܐ. ܚܘܕܪܐ، ܟܬܒܐ ܕܨܠܘܬܐ ܕܥܕܬܐ ܕܡܕܢܚܐ. ܩܘܪܒܐ ܠ200 ܦܬܘܬ̈ܐ ܙܘܕܐ ܒܨܘܪܐ ܪܫܝܡܐ ܝܠܗ ܩܐ ܒܥܘܬܐ ܕܢܝܢܘܝ̈ܐ. ܝܥܢܝ ܐܢܝ، ܐܢ ܒܒܘ̈ܬܐ ܕܝܠܗ ܥܒܝܕܐ ܠܗ ܐܝܐ ܨܠܘܬܐ، ܡܘܬܒܐ ܠܗ ܓܘ ܚܘܕܪܐ. ܡܢܕܝ ܩܕܡܝܐ، ܒܣ ܡܬܒܬ ܠܗ ܓܘ ܚܘܕܪܐ، ܡܢ ܒܬܪ ܚܕ 600 ܫܢ̈ܐ ܠܐܬܝܬܐ ܕܡܫܝܚܐ، ܐܝ ܒܚܕ ܫܘܐܠܐ، ܠܐ ܝܠܗ ܚܕ ܡܢܕܝ ܦܫܝܛܐ. ܣܒܒ ܚܘܕܪܐ ܝܠܗ ܚܕ ܡܢܕܝ ܡܣܝܚܐ. ܝܥܢܝ ܓܡܝܪܐ ܝܠܗ، ܕܒܝܪܐ ܝܠܗ، ܠܐ ܒܦܫܝܛܘܬܐ ܡܨܬ ܫܩܠܬ ܡܢܗ، ܘܠܐ ܒܦܫܝܛܘܬܐ ܡܨܬ ܡܙܝܕܬ ܐܠܗ. ܝܠܗ ܛܟܣܐ ܕܕܝܪܐ ܥܠܝܬܐ. ܕܝܪܐ ܥܠܝܬܐ ܝܠܗ ܚܕ، ܝܥܢܝ ܚܕ ܟܢܘܫܝܐ ܝܘܠܦܢܝܐ، مجمع علمي، ܝܠܗ ܐܘܐ ܚܘܕܪܐ. ܒܣ ܕܐܟܝ ܒܒܘ̈ܬܢ ܝܫܘܥ ܝܘܚܕܐ ܝܗܘܝܐ ܘܪܒܢ ܝܩܝܪܐ، ܡܨܐ ܠܗ، ܘܐܘܐ ܦܛܪܝܪܟܐ ܝܗܘܐ ܘܐܘܐ ܡܥܕܪܢܐ ܕܝܗ، ܡܨܐ ܠܗ 200 ܦܬܘܬ̈ܐ ܬܚܘܬ ܬܫܡܝܬܐ، ܩܠܬܐ، عنوان، ܒܥܘܬܐ ܕܢܝܢܘܝ̈ܐ، 200 ܦܬܘܬ̈ܐ ܡܘܪܝ ܠܗ ܟܠܗ ܡܠܝܐ ܢܝܢܘܝܘܬܐ، ܡܠܝܐ ܪܥܝܢܐ، ܡܠܝܐ ܗܪܓܐ ܐܬܘܪܝܐ، ܗܪܓܐ ܩܘܡܢܝܐ. ܒܥܝܬ ܐܢ ܠܐ ܗܘܐ ܠܘܟ ܗܪܓܐ ܩܘܡܢܝܐ ܘܠܐ ܗܘܐ ܠܘܟ ܐܝܬܘܬܐ ܐܘܡܬܢܝܬܐ، ܗܪ ܠܐ ܗܘܐ ܠܘܟ ܐܢܫ̈ܐ ܕܡܨܠܐ. ܝܥܢܝ ܐܢܐ ܗܪܓܐ ܩܘܡܢܝܐ ܘܬܚܡܢܝܬ̈ܐ ܐܘܡܬܢܝ̈ܐ ܘܥܡܐ ܘܐܪܥܐ، ܐܢܐ ܠܐ ܝܠܗ ܕܪܩܘܒܠ ܫܘܠܢ̈ܐ ܪ̈ܘܚܢܝܐ ܕܪܩܘܒܠ ܥܕܬܐ. ܗܐ، ܐܝܓܗ ܒܥܘܬܐ ܕܢܝܢܘܝ̈ܐ، ܐܢܐ ܠܐ ܟܠܐ ܠܝ ܬܡܐ، ܒܥܐ ܠܝ ܒܝܗܒܢܗ ܚܕܐ ܓܗܐ ܐܚܪܬܐ ܕܕܪܚ ܒܠܫܢܐ ܐܬܘܪܝܐ. ܠܥܙܐ ܣܘܪܝܝܐ، ܟܘ ܓܗܐ ܠܐ ܝܗܘܐ ܠܫܢܢ. ܟܘ ܓܗܐ 2000 ܫܢ̈ܐ ܠܥܙܐ ܣܘܪܝܝܐ ܠܐ ܝܠܗ ܗܘܝܐ ܠܫܢܢ. ܐܝܢܐ ܗܘܝܐ ܝܠܗ ܠܫܢܐ ܩܕܝܫܐ، ܣܒܒ ܝܡܢ ܘܒܒܢ ܡܒܪܟܝ ܠܗ ܒܗܘ ܠܫܢܐ. ܘܐܝܓܗ ܕܒܪܚ، ܐܝ ܡܥܡܕܝ ܠܢ ܒܗܘ ܠܫܢܐ. ܘܐܝܓܗ ܕܓܘܪܚ، ܐܝ ܡܒܪܟܝ ܠܢ ܒܗܘ ܠܫܢܐ. ܘܐܝܓܗ ܕܡܪܚ، ܡܚܣܐ ܠܢ ܒܗܘ ܠܫܢܐ. ܘܐܝܓܗ ܕܡܝܬܚ، ܗܪ ܡܫܡܫܝ ܠܢ ܒܗܘ ܠܫܢܐ. ܐܝܢܐ ܐܘܐ ܠܫܢܐ، ܟܠܗ ܐܢ ܘܠܝܬ̈ܐ ܐܢܢܩܝ̈ܐ ܒܓܓܠܐ ܕܚܝܘܬܐ ܘܐܝܬܘܬܐ ܕܒܪܢܫܐ ܐܝܟ ܦܪܨܘܦܐ ܐܝܬ ܠܗ، ܐܝܢܐ ܗܪ ܠܐ ܝܗܘܐ ܠܫܢܢ. ܠܐ ܝܠܗ ܬܒܝܠܘܬܐ، ܚܩܠܐ ܝܠܗ. ܐܘܡܬܐ ܐܬܘܪܝܬܐ ܐܝܬ ܠܗ ܬܪܝ ܠܫܢ̈ܐ. ܐܝܬ ܠܗ ܠܫܢܐ ܐܬܘܪܝܐ ܩܘܡܢܝܐ ܕܓܢܗ، ܩܡ ܕܐܬܐ ܗܘܐ ܠܗ ܐܘܐ ܠܥܙܐ. ܐܬܐ ܠܗ ܐܘܐ ܠܥܙܐ ܒܟܠ ܐܝܩܪܐ ܩܒܝܠ ܠܗ ܘܒܪܟ ܠܗ ܘܡܫܘܕܪ ܠܗ ܟܠܗ ܐܣܝܐ ܡܨܥܝܬܐ ܘܡܡܛܐ ܠܗ ܗܠ ܐܣܝܐ ܪܚܝܩܬܐ ܕܡܕܢܚܐ. ܐܝܢܐ ܠܫܢܐ ܕܝܗ ܠܐ ܫܒܝܩ ܠܗ. ܠܕܐܘܐ ܢܘܩܙܐ ܒܥܐ ܠܝ ܐܢܐ ܒܢܘܢ̈ܐ ܕܐܬܘܪ، ܓܘ ܥܕܬܐ ܕܐܬܘܪ، ܡܫܡܥܢ ܠܗ ܒܣ ܢܝܢܘܐ ܒܠܫܢܐ ܕܐܬܘܪ. ܐܘܐ ܕܬܪܝ. ܘܐܚܪܢܐ ܡܘܕܝ ܐܝܬ ܠܘܟ ܡܢܝ؟ ܪܒܐ ܨܦܝܝ ܪܒܝ. ܐܚܪܢܐ ܐܘܐ ܣܘܕܐ ܝܠܗ ܪܒܐ ܒܣܝܡܐ ܒܐܘܐ ܛܘܦܣܐ ܕܡܓܘܒܐ ܠܘܟ ܒܥܘܬܐ ܕܢܝܢܘܝ̈ܐ. ܠܦܘܬ ܥܕܢܐ ܕܚܘܪܙܐ، ܡܚܘܒܢ ܡܓܒܬ ܡܝܩܪܘܬܘܟ ܝܢ ܐܢܐ ܡܓܒܢ ܚܕ ܟܬܒܐ ܐܚܪܢܐ ܝܢ ܚܕ ܡܢ ܣܝܡ̈ܐ ܐܚܪܢܐ، ܡܢ ܗܪ ܕܚܕܐ ܡܢ ܗܪ ܬܒܣ. ܫܒܩܢ ܛܠܐ ܠܘܟ ܬܫܡܘܥܝ. ܐܝܟ ܛܘܦܣܐ ܢܟܒܐ ܕܣܡܝܠ، ܗܘ ܕܐܡܝܪ ܠܗ. ܝܥܢܝ ܢܟܒܐ ܕܣܡܝܠ ܐܢܐ ܩܡܘ ܟܠܐ ܠܝ ܟܣܠܗ ܕܝܗ. ܫܒܘܩ ܡܢ ܠܫܢܢ ܐܚܢܢ ܐܡܪܚ ܦܪܡܐ ܕܣܡܝܠ ܕܒܚ، ܝܥܢܝ ܐܦ ܠܫܢܐ ܛܝܝܐ، ܥܪܒܝܐ، مذبحة ܕܣܡܝܠ، ܪܒܐ ܓܗ̈ܐ ܫܡܝܥܚ. مجزرة ܕܣܡܝܠ، مأساة ܕܣܡܝܠ. ܐܢ ܕܒܥܝ ܚܕܟܡܐ ܡܒܨܪܝ ܡܢܗ ܠܐ ܝܠܗ ܠܗܢܝܢܐ ܕܝܗ أحداث ܣܡܝܠ. ܡܝܩܪܘܬܘܟ ܕܡܘܬܒ ܠܗ ܫܡܐ ܢܟܒܐ. ܚܕ ܡܢܗܪܬܐ ܟܪܝܬܐ ܐܢ ܐܝܬ ܠܘܟ ܚܕ ܢܝܫܐ ܡܢ ܕܐܝܐ ܡܫܡܗܬܐ. ܠܐ ܝܠܗ ܢܝܫܐ ܒܙܘܕܐ ܡܢ ܕܐܝܓܗ ܕܝܠܗ ܫܪܪܐ. ܐܕܝ ܐܡܝܪ ܠܘܟ ܓܘ ܒܘܩܠܘܟ، ܐܢ ܕܒܥܝ ܡܙܥܪܢܝ ܠܗ ܫܘܠܐ، ܕܥܒܕܝ ܠܗ ܙܘܠܐ. ܐܢ ܕܒܥܝ ܕܥܒܕܝ ܠܗ ܒܕܪܓܐ ܬܪܝܢܐ. ܐܢ ܕܒܥܝ ܕܠܐ ܦܪܣ، ܐܢ ܕܒܥܝ ܕܠܐ ܡܪܝܫܝ ܠܕܥܒܪ ܟܘܡܐ ܕܒܒܘ̈ܬܐ ܕܝܠܗ ܥܒܝܕܐ. ܟܠ ܐܢ ܥܠܬܐ ܝܠܗ ܥܠܬܐ ܚܘܫܝܬܐ ܦܪܨܘܦܝܐ، ܕܘܟܬܢܝܐ، ܓܒܝܐ، ܩܘܡܢܝܐ، ܐܢܝ ܕܝܠܗ. ܫܪܪܐ ܝܠܗ ܓܘܢܚܐ ܘܒܘܫ ܓܘܪܐ ܡܢ ܓܘܢܚܐ. ܢܟܒܐ ܒܠܫܢܢ ܐܬܘܪܝܐ ܝܠܗ ܓܘܢܚܐ ܕܣܡܝܠܐ. ܓܘܢܚܐ ܡܘܕܝ ܗܘܐ؟ ܓܘܢܚܐ ܡܘܕܝ ܝܠܗ؟ ܝܠܗ ܚܕ ܡܢܕܝ ܕܠܐ ܐܬܐ ܡܬܪܘܨܐ. ܝܥܢܝ ܐܝܟ ܪܘܕܢܐ. ܪܘܕܢܐ ܡܢ ܙܒܢܐ ܛܪܣ. ܓܘܢܚܐ ܐܝܓܗ ܕܡܛܐ ܐܘ ܚܕ ܥܡܐ، ܐܘ ܚܕ ܫܒܛܐ، ܚܕܐ ܡܪܕܘܬܐ، ܚܕ ܓܢܣܐ، ܚܕ ܟܢܫܐ ܦܪܝܫܐ، ܓܘ ܡܪܕܘܬܐ ܘܐܝܬܘܬܐ ܘܗܝܡܢܘܬܐ ܘܠܫܢܐ ܘܝܪܬܘܬܐ ܘܬܐܪܝܟܐ، ܡܢ ܟܢܫ̈ܐ ܐܚܪ̈ܢܐ ܕܚܕܪ̈ܘܢܐ، ܐܝܡܢ ܕܡܨܠܬ ܠܗ ܐܘܐ ܟܪܒܐ ܪܘܓܙܐ ܒܪܝܫܗ، ܐܘܐ ܝܠܗ ܓܘܢܚܐ. ܐܝܐ ܗܘܐ، ܠܐ ܝܠܗ ܚܕ ܡܢܕܝ، ܘܐܝܐ ܐܢܐ ܫܩܝܠܐ ܝܘܢ ܗܒܐ ܕܝܗ، ܝܥܢܝ، امتياز، ܛܒ ܫܦܝܪ. ܝܗܘܐ ܐܓܪܬܐ ܚܫܒܢ ܘܛܪܘܚܐ ܕ، ܗܐ، ܐܓܪܬܐ ܕܪܓܐ ܕPhD. ܫܩܝܠܐ ܝܘܢ ܒܕܝܗ ܛܒ ܫܦܝܪ، ܘܐܢ ܕܝܠܗ ܗܝܒ ܠܝ ܛܒ ܫܦܝܪ، ܐܦ ܚܕ ܡܢܗ ܠܐ ܝܗܘܐ ܛܝܠܝܐ ܘܠܐ ܐܬܘܪܝܐ ܘܠܐ ܐܫܬܢܝܐ ܘܠܐ ܐܘܪܡܝܓܢܝܐ ܘܠܐ ܢܘܫܝܝܐ ܘܠܐ ܡܢ ܕܫܬܐ ܕܢܝܢܘܐ. ܝܗܘܐ ܡܢ ܢܘܟܪ̈ܝܐ، ܝܗܘܐ ܪܒܘܬܐ ܪܒܬܐ ܡܢܗ ܥܪ̈ܒܝܐ ܘܐܝܬ ܗܘܐ، ܘܕܝܗܘܐ ܝܨܘܦܐ ܕܕܝܐ ܐܓܪܬܐ ܕܫܩܠܬܐ ܕܣܗܕܘܬܐ ܝܗܘܐ ܬܘܪܟܝܐ ܣܠܓܘܩܝ. ܐܝܢܐ ܥܝܪܩܝܐ. ܪܒܐ ܨܦܝܝ ܪܒܝ. ܐܠܗܐ ܡܢܝܚ ܠܗ، ܡܝܬܐ ܝܠܗ. ܐܠܗܐ ܡܢܝܚ ܠܗ. ܗܪ ܒܟܠܢ ܟܣ ܕܐܘܐ ܢܘܩܙܐ ܘܐܢܐ ܐܪ̈ܐ، إنه ܡܠܘܐܐ ܘܣܝ̈ܐ ܡܚܘܝܢ̈ܐ ܕܟܬܒ̈ܐ ܕܡܝܩܪܘܬܘܟ ܝܢܐ ܪܒܐ، ܝܥܢܝ بمعنى ܒܣܘܟܠܐ ܕܓܘܪ̈ܐ ܘܝܩܘܪ̈ܐ. ܒܐܢܝ ܥܕܢ̈ܐ ܐܚܪ̈ܝܐ ܓܘ ܝܘܕܥܐ، ܓܘ ܥܘܠܡܐ ܡܦܠܘܚܐ ܕܐܘܐ ܚܒܪܐ. ܝܥܢܝ ܚܙܐ ܗܘܐ ܠܝ إنه ܚܕ ܟܬܒܐ ܐܚܪܢܐ ܐܢ ܫܡܐ ܕܘܣ ܝܢ ܡܪܐ ܠܗ ܫܘܦܦ̈ܐ، ܫܘܦܢ̈ܐ ܘܕܟܪ̈ܐ ܐܬܘܪ̈ܝܐ ܒܗܟܪܝ. ܠܐܟܐ ܐܕܝܘܡ ܝܘܡܐ ܕܝܘܬ ܡܩܘܒܠܐ ܠܢ، ܗܘܝܬ ܒܣܝܡܐ ܪܒܐ ܓܘ ܕܐܗܐ ܩܢܛܪܘܢ ܕܐܣܪܬܐ. ܚܙܐ ܠܝ ܓܘ ܒܝܬ ܐܪܟܐ ܚܕܐ ܐܣܚܬܐ ܡܢ ܕܝ ܠܐ ܗܘܝܐ ܙܚܡܬ، ܒܥܝܢ ܡܢܗܪܬ ܠܢ ܐܦ ܒܘܬ ܕܐܘܐ ܟܬܒܐ. ܒܣܝܡܐ ܥܙܝܙܐ. ܫܘܦܢ̈ܐ ܘܕܟܪ̈ܐ ܕܐܬܘܪ ܒܗܟܪܝ. ܠܫܢܐ ܥܪܒܝܐ، مواقع وذكريات آشورية في هكاري. ܚܕ ܡܢܗܪܬܐ ܒܘܬ ܕܐܘܐ ܟܬܒܐ. ܐܘܐ ܟܬܒܐ ܠܐ ܝܠܗ ܐܘ ܫܡܐ ܓܘܪܐ ܝܠܗ، ܐܘ ܟܬܒܐ ܓܘܪܐ ܝܠܗ، ܦܬܘܚ ܠܗ ܘܚܙܐ ܠܗ. ܐܚܪܢܐ ܡܛܝܐ ܠܢ ܚܕ ܐܣܚܬܐ ܡܢܗ ܐܝܟ ܫܘܠܟܢܐ. ܡܛܝܐ ܠܢ ܛܠܠܘܟ ܩܐ ܟܠ ܒܥܝܐ ܘܐܝܟܐ ܕܝܠܗ. ܗܪ ܐܝܐ ܨܦܝܝ. ܐܘܐ ܟܬܒܐ ܡܢ ܙܒܢܐ ܝܠܗ. ܐܬܝ ܒܩܕܪ، ܝܥܢܝ ܠܐ، ܝܥܢܝ ܬܚܡܢܬܐ ܕܐܘܐ ܟܬܒܐ ܠܐ ܝܠܗ ܗܕܟܐ، ܝܥܢܝ ܒܬܦܩܘ، بالصدفة. ܝܠܗ ܡܢ ܙܒܢܐ ܗܟܪ̈ܐ. ܘܓܘ ܗܟܪ̈ܐ ܒܙܘܪܬܐ ܛܝܠܐ، ܘܓܘ ܛܝܠܐ ܒܙܘܪܬܐ ܐܫܝܬܐ. ܟܠ ܐܢܫܐ ܒܝܬ ܡܘܠܕܐ، ܒܝܬ ܡܘܠܕܐ ܕܒܒܘ̈ܬܐ ܕܝܗ ܟܐ ܡܚܢܐ ܡܢܗ. 2006 ܐܢܐ ܓܗܐ ܩܕܡܝܬܐ ܒܣܩܐ ܠܐܬܪܐ ܕܗܟܪ̈ܐ، ܘܒܐܙܠܐ ܠܐܫܝܬܐ، ܘܒܚܙܝܐ ܫܘܦܦ̈ܐ، ܘܒܚܙܝܐ ܐܡܝ̈ܐ، ܥܣܪ̈ܝܐ ܕܐܡܝ̈ܐ ܕܩܒܘܪ̈ܬܐ ܕܒܒܘ̈ܬܢ، ܚܕܪ̈ܘܢܐ ܕܚܕܟܡܐ ܬܠܚ̈ܐ ܫܡܗ ܡܪܝ ܓܝܘܪܓܝܣ ܕܐܫܝܬܐ، ܘܡܪܝ ܓܝܘܪܓܝܣ ܕܠܝܙܢ، ܘܥܘܡܪ̈ܢܐ ܐܚܪ̈ܢܐ ܓܘ ܕܐܢܝ ܛܘܠܢ̈ܐ. ܚܕ ܣܩܬܐ ܬܪܝ ܬܠܬ ܚܙܘܩܝܐ ܕܐܢܝ ܛܘܠܢ̈ܐ، ܗܠ ܩܡ ܚܕ ܬܪܬܝ ܫܢ̈ܐ، ܬܠܬܐ ܦܪ̈ܨܘܦܐ، ܡܝܩܪܬܐ ܣܘܙܢ ܝܘܣܦ ܩܨܪܝܬܐ، ܘܡܝܩܪܐ ܓܘܪܝܐܝܠ ܐܪܡܝܐ ܓܝܘܪܓܝܣ، ܐܦ ܗܘ ܚܕ ܡܢ ܟܬܘܒ̈ܐ ܣܦܪ̈ܝܐ ܐܬܘܪ̈ܝܐ ܡܨܝܢ̈ܐ ܝܠܗ، ܟܐ ܚܝܐ ܓܘ ܕܢܡܪܟ. ܣܩܠܢ ܬܡܐ، ܚܙܐ ܠܢ، ܘܒܘܫ ܒܢܝܚܘܬܐ، ܘܓܪܫ ܠܢ ܫܟܠ̈ܐ ܪܒܐ، ܘܡܒܘܩܪ ܠܢ ܐܢܫ̈ܐ ܪܒܐ، ܘܩܪܐ ܠܢ ܪܒܐ. ܡܗܕܟ ܩܪܐ ܠܢ ܫܡܐ ܕܝܗ ܠܐ ܝܠܗ تاريخ. ܠܐ ܐܡܪܢ تاريخ ܕܗܟܪ̈ܐ. ܐܡܪܢ ܫܘܦܦ̈ܐ ܘܕܟܪ̈ܐ. ܙܠܢ ܚܙܝܐ ܠܢ ܐܝ ܕܘܟܬܐ، ܗܘ ܫܘܦܐ، ܡܘܕܝ ܐܝܬ ܕܟܪ̈ܐ، ܐܢ ܡܦܫܡܢ̈ܐ ܘܐܢ ܡܚܕܝܢ̈ܐ، ܘܐܢ ܕܟܪ̈ܐ، ܚܕ ܓܗܐ ܕܟܪܐ ܗܘܐ تاريخيܐ. ܠܐ ܚܕܬ ܒܗ ܘܠܐ ܦܫܡܬ ܒܗ. ܐܝܢܐ تاريخيܐ ܝܠܗ، ܐܘܐ ܡܢܕܝ ܒܪܝܐ ܝܠܗ ܒܝܗ ܕܘܟܬܐ. ܝܢ ܒܝܗ ܕܘܟܬܐ ܐܝܬ ܗܘܐ ܐܘܐ ܡܢܕܝ ܦܠܢܝܐ. ܫܘܦܦ̈ܐ ܘܕܟܪ̈ܐ ܕܐܬܘܪ ܒܗܟܪ̈ܐ. ܚܙܝ. ܐܬܘܪ ܒܗܟܪ̈ܐ. ܠܐ ܟܠܗ ܐܬܘܪ. ܐܬܘܪ ܒܠܚܘܕ ܓܘ ܗܟܪ̈ܐ. ܗܟܪ̈ܐ ܡܢ ܕܗܘ ܝܘܡܐ ܘܗܠ ܫܢܬܐ ܕ25 ܘܗܠ ܫܢܬܐ ܕ26، 1926، ܐܝܓܗ ܕܪܫܝܡ ܠܗ ܬܚܘܡܐ ܫܘܠܛܢܐ ܫܘܥܡܪܝܐ ܕܒܪܝܛܢܝܐ ܘܚܘܟܡܐ ܕܡܠܟܝܐ ܓܘ ܥܝܪܩ ܘܚܘܟܡܐ ܕܬܘܪܟܝܐ، ܪܫܝܡ ܠܗ ܬܚܘܡܐ ܒܝܠ ܕܬܪܝ ܐܬܪ̈ܘܬܐ. ܝܗܘܐ ܚܕ ܓܘܕܐ، ܚܕ ܓܘܚܕܐ ܪܒܐ ܓܘܪܐ ܗܟܪ̈ܐ. ܬܘܝܐ ܡܢ ܒܝܬ ܢܗܪܝܢ ܡܢ ܥܝܪܩ، ܝܢ ܬܘܝܐ ܡܢ ܬܘܪܟܝ. ܕܝܠܗ قائم ܒܬܝܡܢܐ ܕܬܘܪܟܝܐ ܕܐܕܝܐ، نعم. ܐܚܪܢܐ، ܥܠܬܐ ܠܐ تاريخيܐ، ܠܐ ܫܪܝܪܐ، ܠܐ ܐܝܟ ܨܒܝܢܐ ܕܒܢܝ̈ ܗܟܪ̈ܐ، ܡܢ ܩܘܪܕܝܐ ܕܐܝܬ ܗܘܐ ܬܡܐ، ܐܦ ܩܘܪܕܝܐ ܐܝܬ ܗܘܐ ܬܡܐ ܦܪܝܥܐ ܘܐܠܕܝܐ ܐܝܬ ܘܐܬܘܪܝܐ، ܐܝܢܐ ܐܝܟ ܨܒܝܢܐ ܕܚܝܠܘ̈ܬܐ ܓܘܪ̈ܐ، ܡܨܐ ܠܗ ܩܕ ܗܘ ܒܫܘܦܐ، ܐܢ ܫܘܦܦ̈ܐ، ܡܩܪܛܝ ܠܗ ܡܢ خريطة ܕعراق، ܕܐܬܘܪ ܒܕܥܒܪ، ܘܝܗܒܝ ܠܗ ܩܐ ܬܘܪܟܝܐ. ܗܐ، ܐܝܢܐ ܐܕܝܐ ܝܠܗ ܓܘ ܬܘܪܟܝܐ، ܫܘܦܦ̈ܐ ܕܚܠܐ ܦܝܫܐ ܝܠܗ، ܗܘܠܗ ܬܡܐ، ܘܐܝܐ ܕܘܟܬܐ ܝܠܗ ܗܘ ܐܬܪܢ ܐܚܪܝܐ ܕܝܗܘܐ ܬܒܝܠܐܝܬ ܩܡܝܛܐ ܒܫܡܢ، ܐܝܟ ܐܬܘܪ̈ܝܐ، ܘܕܐܚܢܢ ܒܓܢܢ ܪܫܚ ܗܘܐ ܝܠܗ ܐܬܪܢ. ܡܣܒܒ ܐܬܪܢܝܘܬܐ ܓܘ ܡܕܢܚܐ، ܐܢܐ ܒܚܙܝܐ ܝܘܢ ܠܗ، ܠܐ ܝܠܗ ܡܠܝܢܬܐ ܐܝܬ ܠܘܟ ܗܘܝܬܐ ܐܬܝ ܐܝܪܢܝܐ، ܝܢ ܣܘܪܝܝܐ، ܝܢ ܕܐܘܪܕܢܝܬ، ܝܢ ܕعراق، ܝܢ ܕܐܝܟܐ ܕܝܘܬ، ܠܐ، ܟܡܐ ܐܬܝ ܐܝܟ ܦܪܨܘܦܐ ܒܬܘܬܘܟ ܘܓܢܣܘܟ ܘܠܫܢܘܟ ܘܝܪܬܘܬܘܟ ܘتاريخܘܟ ܐܝܬ ܠܗ ܝܘܩܪܐ ܓܘ ܕܗܘ ܐܬܪܐ. ܐܚܢܢ ܠܐ ܝܘܚ ܥܝܪܩܝ̈ܐ، ܠܝܬ ܠܢ ܝܘܩܪܐ ܓܘ عراق. ܒܥܝܬ ܒܘܩܪܐ ܕܩܡ ܡܢܝ ܕܝܬܘܢ ܒܩܘܪܐ ܠܝ، ܩܡܘܕܝ ܓܘ ܚܕ، ܩܡܘܕܝ ܝܠܗ ܚܕ، ܝܥܢܝ، مشكلة ܕܣܡܝܠ. ܘܒܥܝܬ ܕܐܡܪܘܟ ܝܠܗ مشكلة ܥܠܬܐ، ܝܢ ܚܕ ܚܘܫܬܐ، ܝܢ ܚܕ ܦܠܫܐ، ܗܘ ܡܥܢܝܐ ܠܐ ܝܠܗ ܒܝܗܒܐ ܝܘܩܪܐ ܩܐ ܣܡܝܠܐ ܘܕܐܢܝ ܕܝܠܗ ܒܪܝܡܐ ܓܘ ܣܡܝܠܐ. ܬܡܐ ܗܪ ܒܪܐ ܠܗ ܗܘ ܡܢܕܝ ܓܘ ܗܟܪ̈ܐ 4500 ܟܝܠܘܡܬܪ̈ܐ ܡܪܒܥܐ. 4500، ܩܡ 105، 109 ܫܢ̈ܐ، ܦܝܫܬܐ ܫܩܝܠܐ ܡܢܢ، ܘܙܝܠܗ، ܘܐܝܟ ܕܐܡܪܝ ܥܪܒܝܐ، ܦܝܫܬܐ في خبر كان. ܐܚܢܝ خبر ܠܐ ܝܕܥܚ ܡܘܕܝ ܝܠܗ، ܒܣ كان ܝܕܥܚ، ܐܝܬ ܗܘܐ. ܐܝܢܐ خبر ܕܝܗ ܓܘ ܠܫܢܢ ܠܝܬ. ܐܝܬ ܗܘܐ ܟܣܠܢ ܐܝܬ ܗܘܐ، ܠܐ ܟܘ خبر ܠܝܬ ܠܗ. ܗܝܓܗ ܡܢ ܗܕܟ، ܐܚܢܢ ܬܠܬܐ ܦܪ̈ܨܘܦܐ، ܐܢܐ ܘܚܘܠܢ̈ܐ ܡܝܩܪ̈ܐ، ܥܒܝܕ ܠܢ ܗܘ ܟܬܒܐ، ܟܝܚ ܠܢ ܠܗ ܪܒܐ، ܘܡܘܬܒ ܠܢ ܨܘܪ̈ܝܬܐ ܪܒܐ ܓܘܗ، ܘܦܘܠܛ ܠܢ ܒܓܘܢ̈ܐ، ܘܚܙܐ ܠܢ ܒܥܝܢܢ ܫܘܦܦ̈ܐ ܘܕܟܪ̈ܐ، ܡܗܕܟ، ܝܥܢܝ، ܐܬܐ ܠܗ ܐܝܟ، ܐܦ ܡܘܫܚܬܐ ܕܝܗ ܝܠܗ ܐܝܟ ܟܬܒܐ ܥܝܕܝܐ، ܐܬܐ ܠܗ ܒܘܫ ܓܘܪܐ ܐܝܟ أطلس. ܘܒܣܒܪܐ ܝܘܢ، ܐܦ ܬܡܐ ܥܒܝܕ ܠܢ ܚܕ ܡܢܕܝ ܐܚܪܢܐ، ܟܬܝܒ ܠܢ ܒܠܫܢܢ. ܟܬܝܒ ܠܢ ܒܠܫܢܐ ܐܬܘܪܝܐ، ܣܒܒ ܐܘܡܬܐ ܕܠܐ ܠܫܢܐ ܠܝܬ. ܐܢܐ ܡܨܢ ܐܝܐ ܕܐܡܪܚ ܠܗ معلومة، ܐܝܐ ܝܕܥܬܐ، ܐܝܐ ܡܘܕܥܢܘܬܐ، ܡܡܛܢܗ ܒܚܕ ܠܫܢܐ ܐܚܪܢܐ. ܐܝܢܐ ܐܝܓܗ ܕܗܘܝܐ ܒܠܫܢܐ ܕܓܢܝ، ܬܐ ܕܘ ܕܒܥܝܢ ܡܡܛܢܗ ܠܗ ܐܬܘܪ، ܓܘ ܗܟܪ̈ܐ، ܡܡܛܢܗ ܠܗ ܒܠܫܢܐ ܒܝܗܒܢ ܠܗ ܫܚܝܢܘܬܐ ܒܙܘܕܐ. ܪܒܐ ܕܘܙ، ܪܒܐ ܫܪܪܐ ܝܠܗ. ܒܣܝܡܐ ܪܒܝ، ܡܢܗܪܬܐ ܪܒܐ ܒܣܝܡܬܐ ܝܠܗ ܘܒܚܝܠܐ ܕܐܠܗܐ ܐܘܐ ܟܟܚܐ، ܐܝܐ ܝܨܝܦܘܬܐ ܠܐ ܐܙܠܐ ܒܛܝܠܘܬܐ ܘܫܪܪܐ ܝܠܗ ܕܗܘܐ ܠܗ ܐܘܐ ܟܬܒܐ ܘܟܬܒ̈ܐ ܐܚܪ̈ܢܐ ܚܕ ܝܘܬܪܢܐ ܪܒܐ ܓܘܪܐ ܩܐ ܡܩܒܠܢ̈ܐ ܓܘܢܐܝܬ. ܓܘ ܕܐܘܐ ܣܗܡܐ ܩܕܡܝܐ ܕܐܗܐ ܣܘܪܐ ܕܝܠܢܝܐ ܟܠܐ ܠܝ ܟܣ ܡܝܩܪܘܬܘܟ ܐܝܟ ܟܬܒܐ ܘܡܐܪܚܢܐ. ܒܥܝܢ ܓܘ ܣܗܡܐ ܕܬܪܝ ܕܐܟܝ ܕܐܡܝܪ ܗܘܐ ܠܝ ܩܡ ܩܠܝܠ ܟܠܚ ܐܦ ܟܣ ܦܥܘܬ ܡܚܪܘܬܐ ܘܦܥܘܬ ܠܫܢܐ. ܦܠܛܚ ܚܕ ܡܢܝܚܬܐ ܟܪܝܬܐ ܐܢ ܝܗܒܬ ܠܗ ܡܣܣܐ ܪܒܝ ܡܝܩܪܐ. ܚܙܝܢ̈ܢ ܚܒܝܒ̈ܐ، ܒܗܘܐ ܠܢ ܚܕܐ ܡܢܝܚܬܐ ܟܪܝܬܐ ܘܦܨܘܠܐ ܟܪܝܐ ܘܡܢܕܪܫ ܒܬ ܕܥܪܚ. ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܚܙܝܢ̈ܢ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܕܣܘܪܐ ܕܝܠܢܝܐ ܟܕ ܐܪܚܢ ܝܠܗ ܣܦܪܐ ܘܐܟܕܝܡܝܐ ܡܝܩܪܐ ܥܒܕܝܫܘܥ ܡܠܟܘ ܐܫܝܬܐ. ܪܒܝ ܡܝܩܪܐ، ܓܘ ܣܗܡܐ ܩܕܡܝܐ ܟܠܐ ܠܢ ܣܗܡܐ ܙܘܕܐ ܟܣ ܦܥܘܬ ܟܬܒܬܐ ܘܡܐܪܚܬܐ، ܘܦܠܛܐ ܘܣܝܡܬܐ ܕܡܝܩܪܘܬܘܟ. ܣܗܡܐ ܕܬܪܝ ܒܥܝܢ ܟܠܢ ܐܦ ܟܣ ܠܫܢܐ ܘܟܣ ܡܚܪܐ ܘܡܚܪܘܬܐ. ܒܘܬ ܚܩܠܐ ܝܢ ܓܓܠܐ ܕܠܫܢܐ. ܐܝܬ ܚܕܟܡܐ ܚܫܚܬܐ، ܝܥܢܝ، ܐܚܢܢ ܝܣܙܓܪܚ، ܐܚܢܢ ܥܒܕܐ ܦܫܝܛܐ ܓܘ ܕܐܘܐ ܚܩܠܐ ܕܝܘܕܥܐ ܝܢ ܕܥܘܠܡܐ ܝܢ ܐܦ ܕܠܫܢܐ، ܐܢ ܠܐ ܡܨܚ ܡܬܪܓܡܚ ܠܗ، ܫܒܩܚ ܠܗ ܕܐܟܝ ܕܝܠܗ ܐܝܟ ܛܘܦܣܐ ܦܢܘܪܡܐ. ܝܢ دكتور، ܠܐ ܒܣܘܟܠܐ ܕܐܣܝܐ، طبيب. ܕܐܟܝ ܡܝܩܪܘܬܘܟ ܕܝܠܗ ܩܢܝܐ ܣܗܕܘܬܐ ܕدكتوراه. ܫܩܠܚ ܠܗ ܕܐܟܝ ܕܝܠܗ ܐܦܢ ܝܠܗ ܡܢ ܠܫܢܐ ܢܘܟܪܝܐ ܡܬܚ ܠܗ ܓܘ ܠܫܢܢ، ܝܥܢܝ ܡܓܪܒܚ ܚܙܚ ܠܗ ܚܕ ܚܫܚܬܐ ܝܗܒܐ ܣܘܟܠܐ ܕܝܗ. ܐܘܐ ܛܘܦܣܐ ܦܫܝܛܐ ܝܠܗ. ܒܒܘ̈ܬܢ ܐܡܪܝ ܗܘܘ ܡܢ ܙܒܢܐ، ܐܡܪܝ ܗܘܘ ܐܘܐ ܝܠܗ ܟܝܠܐ ܦܘܚܐ ܒܟܘܣܝܬܐ. ܟܝܠܐ ܦܘܚܐ، ܦܘܚܐ. ܐܘܐ ܝܠܗ ܡܥܠܬܐ مدخل ܠܡܢܕܝ ܕܒܥܝܬ ܡܢܗܪܬ. ܐܢܐ ܒܐܘܐ ܫܘܐܠܐ ܕܝܘܢ، ܠܐ، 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 ܚܣ ܡܢܘܟ، ܠܐ. ܐܕܡ ܒܩܘܠܘܟ ܒܘܩܪܐ ܛܝܡܢܐ ܫܡܝܢܐ. ܟܝܠܐ ܦܘܚܐ ܒܟܘܣܝܬܐ ܡܘܕܝ ܒܥܝܢ ܐܡܪܢ. ܐܝܬ ܡܢܕܝܢ̈ܐ ܫܪܫܝܐ ܝܠܗ، ܐܘܣܝܝܐ ܝܠܗ، ܐܢܫܐ ܓܪܓ ܠܐ ܕܪܐ ܚܝܠܐ ܒܗ. ܐܝܢܐ ܠܐ ܝܠܗ ܡܥܢܝܐ ܟܠ ܡܢܕܝ ܕܐܬܐ ܕܥܒܪ ܡܢ ܡܪܕܘܬܐ ܝܢ ܠܫܢܐ ܐܠܦ، ܕܐܬܐ ܕܥܒܪ ܓܘ ܠܫܢܐ ܒܝܬ، ܐܝܟ ܕܪܒܐ ܫܒܛܐ، ܘܓܢܣ̈ܐ ܘܕܘܟܢ̈ܐ ܓܘ ܐܬܘܪ̈ܝܐ، ܐܘܐ ܡܢܕܝ ܦܝܫܐ ܝܠܗ ܚܙܝܐ. ܦܝܫܐ ܝܠܗ ܚܙܝܐ. ܐܕܝܘܡ ܘܒܕܥܒܪ ܩܡ 100 ܫܢ̈ܐ ܘܩܡ 200 ܘܩܡ 300 ܘܩܡ 400 ܘܗܠ ܙܒܢܐ ܕܓܠܓܡܫ. ܕܪܫܢ ܠܐܟܐ ܬܦܩܢ ܡܫܘܪܐ ܝܠܗ ܒܓܠܓܡܫ. ܐܝܬ ܛܘܘܪܐ. ܐܢܐ ܚܕ ܡܢܕܝ ܠܝܬ ܗܘܐ ܒܙܒܢܝ. ܐܝܢܐ ܒܙܒܢܐ ܕܒܢܘܢ̈ܝ ܐܝܬ. ܐܢ ܐܝܬ ܠܝ ܓܘ ܠܟܣܝܩܘܢܐ ܕܝܝ ܘܠܐ ܡܦܠܚܢܗ، ܒܨܘܪܘܬܢ ܚܦܬܐ ܝܠܗ ܛܠܠܝ ܐܝܟ ܦܪܨܘܦܐ ܘܐܝܟ ܐܘܡܬܐ ܘܐܝܟ ܝܪܬܘܬܐ ܐܬܘܪܝܬܐ. ܐܝܢܐ ܐܢ ܠܝܬ ܠܝ، ܐܝܩܪܐ ܝܠܗ ܛܠܠܝ ܒܫܩܠܢܗ. ܡܣܒܒ ܐܝܟ ܕܝܠܗ. ܐܝܟ ܕܝܠܗ، ܡܛܪܣܝܬ ܠܗ ܚܕܟܡܐ، ܡܕܓܒܪܬ ܠܗ، ܬܘܕܝܬ ܠܗ، ܐܡܪܝ ܠܗ ܡܢܓܪܬ ܠܗ ܚܕܟܡܐ. ܐܝ، ܡܢܓܪܬ ܠܗ نحت. ܝܥܢܝ، ܩܡܘ ܐܢܐ ܒܘܫ ܡܨܝܢܢ ܡܢ ܐܘܡܬܐ ܘܥܡܐ ܘܐܡܦܪܛܘܪܘܬܐ ܕܝܦܢ. ܐܝܓܗ ܕܝܠܗ ܩܪܐ ܠܗ إلكترون، إلكترون. ܚܘ ܠܐ ܝܠܗ ܝܦܢܝܐ ܦܘܠܛ ܠܗ إلكترون. ܠܐ، ܗܠܒܬ. ܐܝܢܐ ܩܪܐ ܠܗ، ܠܐ ܡܘ ܐܢܐ ܠܐ ܩܪܢ إلكترون. ܝܢ تلفزيون، ܝܢ ܚܕ ܡܢܕܝ ܐܚܪܢܐ ܐܡܝ̈ܐ ܐܠܦܝ̈ܐ. ܣܒܒ ܐܢܐ ܕܪܝܐ ܝܠܗ ܕܐܕܝܘܡ. ܘܐܢܐ ܕܐܕܝܘܡ ܠܢ ܒܬܪ 10 ܫܢ̈ܐ ܦܠܛܝ ܡܢܕܝܢ̈ܐ ܐܚܪ̈ܢܐ. ܣܢܝܩ̈ܐ ܚܠܐ. ܠܐ؟ ܐܝܢܐ ܡܢܕܪܫ ܕܥܪܚ ܚܕܐ ܓܗܐ ܐܚܪܬܐ، ܛܠܢܝܬܐ ܕܩܒܪܐ ܕܥܘܡܪܐ ܐܠܩܝܣ، ܠܐ ܒܪܐ ܙܝܕܚ ܡܢ ܠܫܢܢ. ܦܠܓܐ ܕܐܢ ܡܢܕܝܢ̈ܐ، ܡܨܚ ܓܪܫܚ ܠܗ ܡܢ ܠܫܢܢ، ܘܐܦ ܐܝ ܠܐ ܕܥܪܚ ܚܕܐ ܓܗܐ ܐܚܪܬܐ ܠܕܐ ܛܠܢܝܬܐ، ܠܐ، ܐܝܐ ܟܣ ܬܐܘܡܐ ܐܘܕܘ ܠܝܬ، ܟܣ ܐܘܓܝܢ ܡܢܐ ܠܝܬ. ܐܘܓܝܢ ܡܢܐ ܘܬܐܘܡܐ ܐܘܕܘ، ܬܐ ܥܕܢܐ ܝܗܘܐ ܚܕ ܡܢܕܝ ܪܒܐ ܚܩܝܪܐ، ܪܒܐ ܪܫܝܐ، ܘܐܝܕܝ ܝܠܗ ܚܕ ܦܘܠܚܢܐ ܪܒܐ ܓܢܒܪܐ، ܡܟܘܦܫ ܠܗ ܗܘ ܡܢܕܝ ܕܝܠܗ ܐܢܝ ܡܨܝ ܡܟܘܦܫ ܠܗ، ܐܢ ܠܐ ܗܘܐ ܡܟܘܦܫ ܠܗ، ܐܕܝܘܡ ܐܦ ܗܘ ܠܐ ܗܘܐ ܗܘܐ ܠܢ. ܐܝܢܐ ܠܐ ܝܠܗ ܟܝܬܐ ܫܘܠܡܐ ܕتاريخ ܘܝܘܠܦܢܐ ܘܛܘܘܪܐ ܡܪܕܘܬܢܝܐ ܟܣ ܕܐܢ ܬܪܝ ܓܢܒܪ̈ܐ. ܠܐ، ܗܪ ܐܝܬ ܘܗܪ ܗܘ ܝܠܗ ܒܐܙܠܐ. ܘܐܦ ܓܘ ܠܫܢ̈ܐ ܐܚܪ̈ܢܐ ܢܘܟܪ̈ܝܐ. ܗܕܝܐ ܐܢ ܐܬ ܠܫܢܐ ܥܪܒܝܐ، ܠܐ ܝܘܚ ܝܨܘܦܐ ܒܠܫܢܐ ܥܪܒܝܐ. ܝܥܢܝ ܠܫܢܐ ܕܡܚܪܐ ܘܟܬܝܒ̈ܬܐ ܕܝܗ ܘܩܘܪܐܢ ܕܝܗ ܕܙܒܢܐ ܕܩܘܪܝܫ، ܐܝܟܐ ܝܠܗ؟ ܘܠܫܢܐ ܕܝܘܠܦܢܐ ܘܣܦܪܘܬܐ ܘܡܚܪܘܬܐ ܕܐܕܝܘܡ ܕܥܪܒܝܐ ܐܝܟܐ ܝܠܗ؟ ܪܒܐ ܦܪܝܫܘܬܐ ܝܠܗ. ܝܥܢܝ ܚܕ ܛܘܦܣܐ ܠܐܟܐ ܡܝܟ ܪܒܝ ܡܝܩܪܢ، ܝܗܒܬ ܠܝ ܦܣܣܐ ܒܠܫܢܐ ܛܝܝܐ، ܘܐܚܢܝ ܩܪܚ ܠܗ ܛܝܝܐ نسبة إلى قبيلة طيء. ܗܕܟܐ ܡܦܠܚܐ ܝܠܗ، ܥܪܒܝܐ ܝܠܗ. ܡܘܫܚܬܐ ܕالمعلقات ܕܐܡܪܚ ܠܗ، ܠܐ ܦܢܝ ܝܗܘܐ ܠܫܢܐ ܛܝܝܐ ܥܪܒܝܐ ܨܦܝܐ. ܘܐܕܝܘܡ ܝܘܡܐ ܡܢܕܝ ܕܝܠܗ ܟܬܒܐ ܠܗ ܩܐ ܛܘܦܣܐ ܡܚܘܪܐ ܝܕܝܥܐ ܢܙܪ ܩܒܢܝ، ܐܦ ܗܘ ܝܠܗ ܥܪܒܝܐ ܨܦܝܐ. ܐܝܢܐ ܟܡܐ ܐܝܬܢ ܦܘܪܫܘܢܝܐ ܓܘ ܐܡܪܚ ܓܘ قالب ܕܝܗ ܝܢ ܓܘ ܚܫܠܬܐ ܝܢ. ܗܪ ܗܘ ܠܫܢܐ ܝܠܗ، ܗܪ ܗܝ ܨܦܝܘܬܐ ܝܠܗ، ܐܝܢܐ ܐܝܬܢ ܦܘܪܫܘܢܝܐ ܒܝܢ ܕܗܘ ܥܬܝܩܐ ܘܒܝܢ ܕܗܘ ܚܕܬܐ. ܬܡܐ ܟܠܝܬܐ ܝܠܗ ܒܢܝ̈ ܐܘܡܬܢ ܐܬܘܪ̈ܝܐ ܒܟܠܗ ܫܘܟܠܬܐ، ܒܟܠܗ ܬܘܕܝܬܐ، ܒܟܠܗ ܠܥܙܐ، ܟܡܐ ܡܢܕܝ ܩܕܡܝܐ ܐܝܬ ܠܗ ܚܘܒܐ ܘܒܘܣܡܐ ܕܕܥܪܝ ܠܠܟܣܝܩܘܢ ܕܠܫܢܐ. ܘܟܡܐ ܡܨܝܢܐ ܝܠܗ ܐܢܝ ܕܝܠܗ ܦܠܚܐ ܐܕܝܘܡ ܓܘ ܡܨܥܝܐ ܝܢ ܓܘ ܡܓܠܐ ܕܣܝܘܡܘܬܐ ܘܣܦܪܘܬܐ ܘܥܘܠܡܐ ܘܩܪܝܬܐ ܘܡܩܪܝܬܐ. ܟܡܐ ܐܢܝ ܒܓܢܗ ܡܨܝܢܐ ܝܠܗ ܚܦܪܝ ܓܘ ܝܪܬܘܬܐ ܘܡܦܠܛܝ ܚܒܪ̈ܢܐ ܘܡܦܠܚܝ ܠܗ. ܘܐܝ ܣܪܬܐ ܝܠܗ ܒܬܪܝ. ܣܪܬܐ ܝܠܗ ܒܝܬܐ، ܐܢܐ ܐܝܬ ܠܝ ܒܘܣܡܐ ܒܠܫܢܝ، ܡܚܒܢ ܠܗ ܠܫܢܝ، ܡܣܒܒ ܚܫܒܢ ܠܗ ܚܕ ܣܢܕܐ ܡܢ ܣܢܕ̈ܐ ܕܐܝܬܘܬܐ ܕܐܘܡܬܝ. ܚܕ ܐܚܪܢܐ ܒܐܡܪܘܟ ܠܐ، ܠܫܢܐ ܝܠܗ ܚܕ ܡܝܘܠܐ، ܣܘܢܕܐ، ܡܡܛܢ ܝܕܥܬܐ، معلومة، ܬܥܠܡܬܐ ܒܟܠ ܠܫܢܐ ܕܗܘܝܐ. ܘܐܢܐ ܡܢܕܝܢ̈ܐ ܠܐ ܗܘ ܡܨܐ ܐܡܪ ܠܝ ܐܬ ܓܠܛܬ ܘܠܐ ܐܢܐ ܡܨܢ ܐܡܪ ܠܗ ܓܠܛܬ ܘܡܪܕܝܬܐ ܗܕܟܐ ܕܐܙܠܐ. ܪܒܝ، ܓܘ ܕܐܘܐ ܢܘܩܙܐ ܬܚܒܝܬ ܡܢܕܪܫ ܐܢ ܝܗܒܬ ܠܝ ܦܣܣܐ ܐܡܪܢ ܪܥܝܢܝ، ܣܒܒ ܚܘܪܙܐ ܝܠܗ ܣܘܕܐ، ܝܥܢܝ. ܐܢܐ ܐܡܪܢ ܪܒܐ ܨܦܝܝ، ܫܪܪܐ ܝܠܗ ܐܝܓܗ ܕܐܡܪܚ ܠܫܢܐ ܝܠܗ ܚܕ ܡܨܥܕ ܡܡܛܝܬܐ ܕܬܚܡܢܬܐ. ܝܥܢܝ اللغة هي وسيلة تواصل وإيصال. ܪܒܐ ܨܦܝܝ، it's okay، ܝܠܗ. ܐܝܢܐ ܠܓܒ ܠܘܬ ܚܕ ܥܡܐ ܡܐܟ ܥܡܢ، ܚܕ ܐܘܡܬܐ ܡܐܟ ܐܘܡܬܢ، ܡܪܐ ܕܡܕܝܢܝܘܬܐ ܘܬܫܥܝܬܐ ܚܩܝܪܬܐ ܘܪܘܝܚܬܐ ܕܐܝܬ ܗܘܐ ܠܗ، ܘܟܕ ܐܕܝܘܡ ܝܘܡܐ ܐܚܢܢ ܝܘܚ ܓܘ ܚܕܟܡܐ ܐܝܟܢܝܘܬܐ ܕܥܝܩܘܬܐ ܘܒܨܪܬܐ ܕܡܢܝܢܐ، ܦܝܫܚ ܡܗܘܕܕܐ ܐܦ ܒܐܝܬܘܬܢ، ܠܫܢܐ ܠܐܟܐ ܠܐ ܝܠܗ ܐܚܟܝ ܐܘܪܚܐ ܕܡܡܛܝܬܐ ܕܬܚܡܢܬܐ، ܝܠܗ ܚܕ ܐܣܐ ܡܢ ܐܣ̈ܐ ܕܗܝܝܘܬܢ، ܝܠܗ ܚܕ ܦܬܐ ܡܢ ܦܬܐ ܕܐܝܬܘܬܢ. ܘܐܢ ܡܝܪܝ ܬܠܬܐ ܠܘܓܘܬܐ ܫܡܥܢܢ ܟܠܗ ܚܒܝܒܐ ܘܚܙܝܢܢ، ܝܠܗ ܐܣܐ ܩܕܡܝܐ. ܘܝܠܗ ܐܣܐ ܩܕܡܝܐ، ܣܒܒ ܠܝܬܠܢ ܚܕ ܡܢܕܝ ܐܚܪܢܐ ܐܕܝܘܡ ܕܡܛܐ ܠܗ. ܠܐ ܐܪܥܐ ܐܝܬܠܢ، ܠܐ ܚܝܠܐ ܐܝܬܠܢ، ܠܐ ܐܬܪܐ، ܠܝܬܠܢ ܫܘܠܛܢܐ، ܠܝܬܠܢ، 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 ܐܚܢܝ ܝܘܚ ܗܘ ܠܫܢܐ. ܐܝܓܗ ܐܢ ܐܦ ܗܘ ܠܫܢܐ ܠܐ ܗܘܐ ܠܢ، ܫܒܘܩ ܡܢ ܕܐ. ܐܝܬܠܢ ܬܪܝ ܛܘܦܣ̈ܐ ܩܘܪܒܐ ܕܐܝܐ نقطة، ܕܐܘܐ ܢܘܩܙܐ، ܐܢ ܐܝܬܠܘܟ ܥܕܢܐ. ܓܘ ܡܕܢܚܐ ܐܝܬ ܗܘܐ ܬܠܬ ܐܡܘ̈ܬܐ، ܐܝܬܠܗ تاريخ عتيقة ܪܒܐ. ܐܚܢܢ ܠܐ ܝܘܚ ܡܢ ܕܐܢܝ ܕܕܡܟܚ ܛܠܢܝܬܐ ܕتاريخ ܘܝܪܬܘܬܢ ܥܬܝܩܬܐ. ܐܝܢܐ ܠܐ ܝܘܚ ܡܢ ܕܐܢܝ ܕܡܢܫܚ ܠܗ ܘܝܘܚ ܒܢܘܢ̈ܐ ܕܬܦܩܘ. ܐܢܐ ܒܪܐ ܠܝ ܓܘ ܪܘܣܝܐ، ܐܢܐ ܪܘܣܢܝܐ ܝܘܢ، ܐܦ ܐܝܐ ܠܐ ܝܠܗ ܗܕܟ. ܐܝܬ ܗܘܐ ܠܘܟ ܐܪܡܢܝ̈ܐ، ܥܡܐ ܥܬܝܩܐ، ܘܐܝܬ ܗܘܐ ܠܘܟ ܝܗܘܕܝ̈ܐ، ܥܡܐ ܥܬܝܩܐ ܓܘ ܡܕܢܚܐ، ܘܐܝܬ ܗܘܐ ܠܘܟ ܐܬܘܪ̈ܝܐ، ܥܡܐ ܥܬܝܩܐ ܓܘ ܡܕܢܚܐ. ܐܢܐ ܬܠܬܐ ܥܡ̈ܐ ܥܬܝܩ̈ܐ ܐܝܬ ܠܗ ܟܠ ܚܕ ܐܝܬ ܠܗ ܝܪܬܘܬܐ ܕܝܢܐ. ܝܗܘܕܝ̈ܐ ܐܝܬ ܠܗ ܝܬܝܩܐ ܥܬܝܩܬܐ ܕܝܗ، ܘܐܪܡܢܝ̈ܐ ܐܝܬ ܠܗ ܣܦܪ̈ܐ ܠܫܢܝ̈ܐ ܥܬܝܩ̈ܐ ܕܕܪܐ ܩܕܡܝܐ ܕܡܫܝܚܐ، ܘܐܬܘܪ̈ܝܐ ܠܐ ܐܡܪܚ ܡܘܕܝ ܐܝܬ ܠܗ ܩܕ ܠܐ ܚܩܪܚ. ܐܘ ܕܒܥܐ ܝܕܥ ܚܘܫ ܝܕܥ. ܐܪܡܢܝ̈ܐ ܐܝܓܗ ܕܡܫܘܬܐܣ ܠܗ ܕܘܠܬܐ ܕܝܗ، ܚܕܟܡܐ ܡܢܗ ܝܕܥܝ ܗܘܘ ܬܘܪܟܝ ܘܚܕܟܡܐ ܝܕܥܝ ܗܘܘ ܪܘܣܝ ܘܚܕܟܡܐ ܝܕܥܝ ܗܘܘ ܐܘܟܪܢܝ ܘܚܕܟܡܐ ܝܕܥܝ ܗܘܘ ܡܢ فارسي ܘܡܢ ܟܠ ܫܒܛܐ. ܕܒܩ ܠܗ ܪܩܝ، ܠܐ ܪܩܝ، ܡܘܦܠܚ ܠܗ ܗܘܢܐ. ܕܒܩ ܠܗ ܪܩܝ ܠܫܪܪܐ. ܚܕ ܚܕ ܓܗܐ ܪܩܝ ܐܙܠ ܒܛܝܠܘܬܐ، ܘܚܕ ܚܕ ܓܗܐ ܪܩܝ ܐܙܠ ܫܪܪܐ. ܕܒܩ ܠܗ ܫܪܪܐ. ܐܚܢܝ ܐܪܡܢܝ̈ܐ ܝܘܚ، ܠܫܢܢ ܓܪܓ ܗܘܐ ܐܪܡܢܝܐ، ܩܪܚ ܐܪܡܢܝܐ. ܘܐܢܐ ܐܚܪܢܐ ܕܐܬܐ ܠܗ ܣܒܝܛܪܐ ܐܪܥܐ ܕܦܠܫܬ، ܐܦ ܐܢܝ ܗܪ ܗܕܟ. ܡܢ ܓܪܡܢ ܘܡܢ ܦܪܢܣܐ ܘܡܢ ܐܠܡܢܝܐ ܘܪܒܐ ܡܢ ܣܘܪܝܐ ܘܡܢ ܠܫܢܐ ܕܐܬܪ̈ܘܬܐ، ܡܢ ܪܘܣܝܐ قصدي، ܡܢ ܠܫܢܐ ܕܐܬܪ̈ܘܬܐ ܥܪܒܝ، ܡܢ ܐܬܪ̈ܘܬܐ ܕܥܪܒܝܐ، ܠܫܢܐ ܥܪܒܝܐ، ܡܪܝܙ ܠܗ ܐܬܐ ܕܝܗ، ܐܬܐ ܩܘܡܢܝܬܐ ܕܝܗ ܡܪܝܙ ܠܗ، ܬܝܒ ܠܗ ܥܒܝܕ ܠܗ ܓܡܥܬܐ، ܡܘ ܠܫܢܐ ܡܦܠܚ. ܐܝܐ ܫܪܪܐ ܡܬܢܘܕܘܟ. ܐܢܐ ܝܠܗ، ܝܥܢܝ ܬܫܪܪܝܬܐ ܬܐܪܝܟܝܐ. ܠܐ ܝܠܗ ܡܥܢܝܐ ܐܢܐ ܒܩܪܢ ܝܢ ܒܫܡܛܢ، ܐܘܐ تاريخ ܗܕܟܐ ܝܠܗ. ܡܘܕܝ ܡܛܐ ܠܗ ܦܘܣܩܢܐ؟ ܚܕܟܡܐ ܐܡܝܪܗ ܡܦܠܚ ܐܘܪܘܣܢܝܐ، ܣܒܒ ܠܫܢܐ ܐܘܪܘܣܢܝܐ ܪܒܐ ܡܬܡܢ ܐܬܝܐ. ܐܚܪܢܐ ܐܡܝܪܗ ܠܐ، ܡܦܠܚ ܐܢܓܠܣܢܝܐ، ܐܢܓܠܣܢܝܐ ܝܠܗ ܠܫܢܐ ܬܒܝܠܝܐ. ܐܝܟ ܕܐܝܬ ܚܕܟܡܐ ܓܘ ܫܒܛܐ ܕܝܢ، ܡܦܠܚ ܐܬܘܬܐ ܕܥܪܒܝܐ ܘܪܬܡܚ ܒܠܫܢܢ، ܝܢ ܐܬܘܬܐ ܕܐܢܓܠܣܢܝܐ ܐܙܠܝ. ܚܕܟܡܐ ܐܚܪܢܐ ܡܦܠܚ ܐܡܝܪܗ ܥܪܒܝܐ، ܠܫܢܐ ܥܪܒܝܐ، ܡܘ ܐܝܒܗ ܐܚܢܝ ܓܘ ܐܬܪܐ ܕܥܪܒܝܐ، ܓܘ ܐܬܪ̈ܘܬܐ ܕܥܪܒܝܐ، ܓܘ ܠܒܐ ܕܥܪܒܝܐ، ܡܦܠܚ ܠܫܢܐ ܥܪܒܝܐ، ܩܕ ܐܚܢܝ ܡܨܚ ܡܦܪܡܚ ܡܘܕܝ ܒܥܝܚ ܡܢܗ، ܩܕ ܐܦ ܒܢܘܢ̈ܢ ܘܐܢܬܬܢ ܦܪܡܢܢ، ܡܦܪܡܢ ܕܫܡܢܢ ܥܪܒܝܐ ܡܘܕܝ ܒܥܝ ܡܢܢ ܕܐܟܝ ܝܢ ܬܚܡܘܢܐ. ܚܕܟܡܐ ܐܚܪܢܐ ܗܪ ܕܝܗ ܩܨܬ ܕܝܢ ܐܡܝܪܗ ܠܐ. ܐܡܝܪܗ ܕܘܠܬܢ ܝܠܗ ܕܝܣܪܝܠ، ܘܠܫܢܢ ܝܠܗ ܥܒܪܝܐ، ܘܠܫܢܐ، ܐܝܐ ܠܐ ܝܘܢ ܐܢܐ ܐܡܪܐ ܠܗ، ܐܦ ܐܝܬ ܐܢܫ̈ܐ ܐܟܕܝܡܝ̈ܐ ܐܡܝܪܐ ܠܗ، ܗܘ ܠܫܢܐ ܥܬܝܩܐ، ܡܝܬܐ، ܬܠܝܩܐ ܚܘܬ ܬܘܣ ܘܬܢܢܐ ܘܓܢܓܪܐ ܕܕܪܐ، 1948 ܥܒܝܕ ܠܗ ܕܘܠܬܐ. 1975 ܦܘܠܛ ܠܗ ܐܢܣܟܠܘܦܕܝܐ ܒܠܫܢܐ ܥܒܪܝܐ. Jews International Encyclopedia. ܐܢ ܐܝܬܠܢ ܚܘܦܛܐ ܠܫܢܢ ܝܠܗ ܐܕܝܘܡ ܩܕܝܠܐ ܕܐܝܬܘܬܐ ܕܐܘܡܬܢ، ܗܠ ܠܐܟܐ ܟܠܢ ܠܐ ܐܡܪܢ ܒܙܘܕܐ. ܗܕܟ ܝܠܗ ܘܫܪܪܐ ܝܠܗ ܐܘܐ ܪܒܝ ܡܝܩܪܐ. ܚܕ ܥܕܢܐ ܟܪܝܬܐ ܐܚܪܬܐ ܦܝܫܐ ܚܪ ܓܘ ܕܐܘܐ ܣܪܢܐ ܕܠܫܢܐ، ܣܓܝܐܘܬ ܠܥܙܐ ܕܒܢܝ̈ ܥܡܢ ܒܢܝ̈ ܐܘܡܬܢ، ܝܥܢܝ، ܡܥܢܝܐ ܕܚܒܪܐ ܕܣܓܝܐܘܬ ܠܥܙܐ، ܝܥܢܝ ܐܢܝ ܝܢ ܝܠܗ ܕܘܟܬܢܝܐ، ܝܢ ܝܠܗ ܫܪܒܝܐ، ܫܒܛܝܐ، مكانية أو عشائرية. ܐܝܟ ܛܘܦܣܐ ܚܒܪܐ ܒܠܫܢܐ ܥܪܒܝܐ ܛܝܐ نزل، ܐܝܬܠܢ ܨܠܐ ܠܗ، ܐܝܬܠܢ ܢܚܬ ܠܗ، ܐܝܬܠܢ ܫܬܝܪܐ، ܐܝܬܠܢ ܟܒܫ ܠܗ، ܘܠܐ ܝܠܗ ܬܐ ܠܒܠܝ ܡܢܕܝ ܐܚܪܢܐ. ܐܝܐ ܣܓܝܐܘܬܐ ܕܐܢܝ ܠܥܙܐ ܝܠܗ، ܗܪ ܐܦ نازل ܢܙܠܐ ܐܝܬܠܢ. ܢܙܠܐ، ܢܙܠ ܠܗ. ܝܠܗ ܡܥܬܪܬܐ ܣܡܐ ܙܘܕܐ، إغناء، ܝܢ ܝܠܗ ܚܕܟܡܐ ܓܒܢ̈ܐ ܒܠܟܐ ܕܚܕܟܡܐ ܚܫܒܝ ܒܪܒܙܬܐ، تشتيت، تشتت. ܐܝܬܠܗ ܚܕ ܬܪܝ ܡܢܕܝܢ̈ܐ. ܠܫܢܐ ܟܡܐ ܕܗܘܐ ܪܘܝܚܐ، ܝܠܗ ܫܘܗܪܐ ܕܐܗܐ ܐܘܡܬܐ ܕܝܠܗ ܡܪܬܐ ܕܗܘ ܠܫܢܐ. ܝܥܢܝ ܡܥܢܝܐ ܠܫܢܐ ܡܐܝܟܐ ܝܠܗ ܦܠܛܐ؟ ܦܠܛܐ ܝܠܗ ܡܢ ܡܘܚܐ. ܘܠܫܢܐ ܝܠܗ ܡܟܬܒܐ. ܡܟܬܒܐ، ܝܥܢܝ ܪܫܐ ܕܟܬܒܬܐ، ܪܫܐ ܕܩܠܡܐ ܩܕ ܟܬܒܬ ܒܕܝܗ ܡܢ ܟܬܒ ܝܠܗ ܡܟܬܒܐ. ܝܠܗ ܡܟܬܒܐ ܕܡܘܚܐ، ܘܡܢܕܝ ܕܝܠܗ ܓܘ ܡܘܚܐ ܡܨܚ ܒܪܩܐ. ܐܚܢܢ ܠܐ ܢܟܦܚ ܒܠܥܙܢ، ܐܝܢܐ ܡܓܒܚ ܠܗ ܠܥܙܢ، ܡܣܒܒ ܐܝܬܠܢ ܚܕܟܡܐ ܩܠܒ̈ܐ، ܚܕܟܡܐ ܬܫܪܪܝܬܐ، ܚܕܟܡܐ ܢܡܘܣ̈ܐ ܠܫܢܝ̈ܐ، ܝܠܗ ܓܘܢܝ̈ܐ، ܫܩܝܠܚ ܠܗ ܡܢ ܕܐܢܝ ܕܩܕܡ ܡܢܢ، ܕܒܩܚ ܠܗ، ܐܘܐ ܚܒܪܐ ܕܝܢ ܝܠܗ ܡܦܠܛܚ ܠܗ ܘܐܚܢܢ ܛܥܢܢ̈ܐ ܕܡܢܬܐ ܐܢ ܗܘܐ ܕܩܘܩܙܝܐ. ܐܝܢܐ ܐܝܡܢ ܕܐܘܐ ܚܒܪܐ ܢܘܟܪܝܐ ܝܠܗ، ܠܐ ܝܠܗ ܕܝܢ، ܐܝܟ ܕܐܡܪܢ ܩܕܡ ܚܕܟܐ، ܘܠܝܬܠܢ ܚܕ ܡܢܕܝ ܕܡܐ ܐܠܗ، ܒܫܩܠܚ ܠܗ ܐܦ ܗܘ ܒܟܠ ܫܘܗܪܐ، ܐܝܢܝ ܕܝܠܗ. ܐܝܢܐ ܐܢ ܐܝܬܠܢ ܓܘ ܚܕ ܫܒܛܐ ܦܠܢܝܐ، ܐܘ ܐܝܟ ܕܐܡܝܪܘܟ ܕܘܟܬܢܝܐ ܝܢ ܬܘܕܝܬܢܝܐ ܐܡܪܝ ܫܒܛܝܐ، ܫܪܒܝܐ. ܫܪܒܝܐ. ܐܢܝ ܟܠܗ ܐܣܝܪ̈ܐ ܒܕܘܟܬܐ، ܕܘܟܬܢܝܐ ܝܠܗ، ܣܒܒ ܟܠܗ ܕܘܟܬܢܝܐ ܝܠܗ. ܐܝܢܝ ܐܝܬܠܢ ܓܘ ܕܐܗܐ ܕܘܟܬܢܝܘܬܐ، ܒܕܐܗܐ ܕܘܟܬܐ ܚܕ ܚܒܪܐ، ܐܢ 20 ܕܘܟܬܢܝܘܬܐ ܐܚܪܢܐ ܠܐ ܝܠܗ ܡܘܦܠܚ ܠܗ، ܘܗܘ ܚܒܪܐ ܐܝܬ ܠܗ ܫܪܫܐ ܘܡܨܚ ܡܗܓܚ ܠܗ ܘܡܨܚ ܡܛܚ ܠܩܪܝ ܡܦܠܚܚ ܒܫܘܗܪܐ ܘܛܥܢܚ ܡܢܬܐ ܕܐܗܐ ܕܘܟܬܐ. ܒܡܘܚܐ ܡܬܠܐ ܙܘܠܐ ܝܢܝ ܦܘܪܣܐ. ܐܝܬܠܢ ܠܥܙܐ ܕܐܘܪܡܝ، ܘܐܝܬܠܢ ܚܕܟܡܐ، ܐܠܗܐ ܢܛܪ ܘܡܢܬܐ ܡܢܗ ܐܝܟ ܒܢܝ̈ ܐܘܡܬܐ ܚܒܝܒܐ، ܕܐܡܪܘܟ، ܐܢܐ ܠܫܢܐ ܐܬܘܪܝܐ ܝܠܗ ܐܘܪܡܝ، ܘܫܒܘܩ ܡܢ ܕܗܘ ܠܝܬ ܫܘ ܡܢܕܝ. ܘܡܒܨܚܪ ܒܚܕܟܡܐ ܐܚܪ̈ܢܐ ܓܘ ܕܐܢܐ ܛܘܪ̈ܢܐ ܕܐܬܘܪ، ܫܘܦܦ̈ܐ ܘܕܟܠ̈ܐ ܕܐܬܘܪ ܒܟܪ̈ܐ، ܕܐܡܪܘܟ ܡܦܠܘܚܐ ܚܒܪܐ ܕܟܘܬܠܬܐ. ܟܘܬܠܬܐ ܝܥܢܝ ܡܘ؟ ܕܘܣ ܝܠܗ. ܗܐ، ܐܝܢܐ ܗܘ ܕܐܡܪ ܟܘܣܝ ܕܘܠܗ ܟܘܬܠܢܐ ܝܥܢܝ ܡܘ؟ ܗܪ ܐܝ، ܗܪ ܐܢ ܟܘܬܠܢܐ. ܗܪ ܐܝ ܝܠܗ. ܟܘܬܠܬܐ ܘܟܘܬܠܢܐ، ܡܕܪܬ ܠܟܣܝܩܘܢ ܕܥܬܝܩܐ ܕܨܨܝܐ، ܒܬ ܚܙܬ ܟܬܠܘ. ܟܬܠܘ. ܡܠܬܐ، ܬܠܝܬܝܬܐ، ܐܫܘܪܝܬܐ، ܫܪܝܪܬܐ، ܚܝܘܬܐ ܕܝܗ ܕܟܬܘܬܐ، 5000 ܫܢ̈ܐ. ܐܢ ܐܝܬܠܝ ܐܢܐ ܟܬܠܘ، ܘܒܥܪܒܝ كتل وتكتل، ܘܟܬܠ ܘܟܬܠܐ ܘܟܘܬܠܢܐ. ܩܡܘܕܝ ܠܐ ܦܠܛܝ ܡܢܗ ܟܘܬܠܬܐ؟ ܝܐ ܒܠܕ ܥܡܝ، ܝܐ ܐܘܪܡܝܓܢܝܐ. ܦܠܛܐ ܘܟܝܢܝܬܐ ܠܐ ܦܠܛܐ. ܡܪܚܡ، ܠܐܢ ܡܪܚܡ ܐܘܡܬܘܟ. ܐܝܐ ܕܐܡܪܚ ܠܗ ܚܕ ܛܘܦܣܐ. ܐܚܪܢܐ ܩܐ ܟܠܗ ܫܒܛܢ، ܩܐ ܟܠܗ ܫܪܒܬܢ. أكيد، ܒܫܪܪܐ. ܪܒܐ ܨܦܝܝ ܪܒܝ. ܡܫܢܢ ܠܣܪܢܐ ܕܡܚܪܐ، ܐܚܟܝ ܠܐ ܒܥܝܢ ܥܒܕ ܪܒܐ ܓܘ ܕܝܠܝܬܐ ܕܠܐ ܡܟܫܚܢܘܟ ܠܡܝܩܪܘܬܘܟ. ܚܕ ܫܘܐܠܐ ܒܗܘܐ ܓܘܢܝܐ. ܚܫܒܢ ܟܠ ܟܠܢܐܝܬ ܝܘܚ ܒܐܘܝܘܬܐ ܣܙܓܘܪܐ ܝܘܚ ܡܚܪܐ ܐܣܐ ܕܝܗ ܝܠܗ ܡܘܗܒܬܐ. الموهبة، ܝܥܢܝ ܚܕ ܗܘܐ ܠܗ ܡܘܗܒܬܐ. ܐܪܐ ܡܨܝܢܬܐ ܝܠܗ ܓܘ ܚܕܟܡܐ ܐܝܟܢܝܘܬܐ، ܚܕ ܦܪܨܘܦܐ ܕܐܝܬܠܗ ܡܨܝܬܐ ܒܠܫܢܐ، ܚܝܠܢܐ ܝܠܗ ܒܠܫܢܐ، ܟܠ ܠܫܢܐ ܕܗܘܐ، ܘܐܝܬܠܗ ܪܢܝܐ ܨܦܝܝ، ܪܢܝܐ ܛܒܐ. ܡܨܐ ܦܐܫ ܡܚܘܪܐ ܐܦܢ ܠܝܬܠܗ ܡܘܗܒܬܐ؟ ܐܡܝܪܘܟ ܪܢܝܐ ܘܡܘܗܒܬܐ، ܡܘܕܝ ܡܨܚ ܦܪܫܝ ܚܕ ܡܢ ܬܪܝ؟ ܪܒܝ ܡܝܩܪܐ، ܡܘܗܒܬܐ كموهبة، وأكيد ܡܛܘܪܢܐ جانب، ܗܘܐ ܡܚܘܪܐ. ܐܚܟܝ ܒܪܝܢܬܐ ܝܠܗ ܕܚܕ ܠܝܬܠܗ بالضرورة ܗܝ موهبة، ܐܝܢܐ ܝܠܗ ܡܨܝܢܐ ܒܠܫܢܐ، متمكن من اللغة، ܘفكر ܕܝܗ ܨܦܝܝ ܝܠܗ. ܐܝܬܠܗ فكر ܣܘܕܢܐ، ܐܝܬܠܗ مطالعات، ܐܝܬܠܗ اطلاعات، ܡܨܐ ܦܐܫ ܡܚܘܪܐ، ܒܬܟܠܬܐ اعتماد فقط ܡܨܝܬܐ ܓܘ ܠܫܢܐ ܘܐܝܬܠܗ ܬܚܡܢܝܬ̈ܐ ܛܒ̈ܐ، ܐܝܢܐ ܠܝܬܠܗ ܡܘܗܒܬܐ ܣܒܒ ܡܚܪܐ، ܐܦ ܐܢܐ ܚܫܒܢ ܝܠܗ ܐܡܢܐ، ܝܠܗ فن، ܒܥܝܐ ܝܠܗ ܡܘܗܒܬܐ، ܝܠܗ ܪܫܐ ܕܐܡܢ̈ܐ، ܪܫܐ ܕܐܡܢ̈ܐ ܝܠܗ ܪܫܡܬܐ ܒܡܠܐ ܒܚܫܚܬܐ، رسم بالكلمات. ܪܫܐ ܕܐܡܢ̈ܐ ܝܠܗ ܫܥܪܐ. ܩܐ ܒܘܬ ܗܕܟܐ ܫܪܫܐ ܝܠܗ ܡܘܗܒܬܐ. ܠܐ، ܠܐ. Okay، ܚܕ ܠܝܬܠܗ ܪܒܐ ܡܘܗܒܬܐ، ܐܝܢܐ ܐܝܬܠܗ ܡܨܝܬܐ ܒܠܫܢܐ ܘܬܚܡܢܝܬ̈ܐ ܨܦܝܝ ܝܠܗ، ܐܝܬܠܗ اطلاعات ܪܒܐ ܩܪܝܐ ܝܠܗ، ܡܨܐ ܗܘܐ ܡܚܘܪܐ؟ ܐܢܐ ܠܐ ܝܘܢ ܕܝܢܐ ܕܐܡܪܢܘܟ ܗܐ ܝܢ ܠܐ. ܐܝܢܐ ܐܝܟ ܢܣܝܘܢܝ، ܗܘ ܕܠܝܬܠܗ ܚܝܠܐ ܕܒܘܪܝܐ، ܒܘܪܝܐ ܡܚܪܝܐ، ܒܘܪܝܐ ܕܨܠܡܢܝܬܐ، ܫܥܪܐ ܝܠܗ ܨܘܪܝܬܐ. ܨܘܪܝܬܐ ܓܪܘܫܝ. ܓܪܘܫܝ ܡܢ ܫܘܦܪܐ، ܡܢ ܩܝܢܬܐ، ܡܢ ܟܪܝܘܬܐ ܘܚܫܐ ܓܪܫ ܠܘܟ، ܡܢ ܨܘܪܝܬܐ ܓܪܘܫܝ. ܫܥܪܐ ܝܠܗ ܐܘܐ. ܐܝܓܗ ܚܕ ܐܝܬܠܗ ܝܕܝܥܘܬܐ ܪܒܐ ܓܘܪܬܐ ܒفيزياء. ܘܐܝܬܠܗ ܡܨܝܬܐ ܒܠܫܢܐ ܐܬܘܪܝܐ، ܗܠܩܐ ܕܠܫܢܐ. ܐܝܓܗ ܐܢ ܟܬܒ ܠܝ ܫܥܪ̈ܐ ܕفيزياء، ܡܬܒ ܠܗ ܩܦܝܬܐ ܘܟܠܐ، ܐܘܐ ܝܠܗ ܡܬܠܘܩܐ ܥܕܢܐ. ܐܢ ܝܗܒܠ ܠܗ ܒܡܡܠܠܐ ܫܪܝܐ ܗܘ ܝܘܠܦܢܐ ܕܝܗ ܒܫܬܐ ܨܦܝܝ. ܗܕܟܐ ܕܐܡܪܢܘܟ، ܫܥܪܐ 90 ܓܘ 100 ܡܢܗ ܝܠܗ ܠܫܢܐ، 10 ܓܘ 100 ܡܢܗ ܝܠܗ ܡܘܗܒܬܐ، ܡܨܝܬܐ ܕܒܘܪܝܐ، ܡܛܪܨܬܐ ܕܨܘܪܝܬܐ. ܡܘܗܒܬܐ ܝܠܗ ܐܝܐ ܕܩܪܝܬ ܠܗ ܡܘܗܒܬܐ، ܐܢܐ ܩܪܝܢ ܠܗ ܒܪܘܝܘܬܐ. ܡܨܬ ܡܬܝܬ ܠܗ ܚܕ ܡܝܡܢܐ ܘܚܕ ܡܟܦܐ، ܬܨܪܬ ܠܗ ܒܚܕܕܐ، ܦܠܛܐ ܠܘܟ ܚܕܐ ܨܘܪܬܐ ܕܠܝܬ ܒܨܦܝܝ ܡܢܗ. ܐܝܡܢ ܕܒܩܪܝܬ ܠܗ ܚܕܐ ܥܘܢܝܬܐ ܫܥܪܝܬܐ ܡܚܪܝܬܐ، ܐܘ ܐܢ ܘܐܬܝ ܕܪܫܚ ܕܐܡܪܚ ܐܘ ܚܒܪܐ ܠܐ ܝܠܗ ܪܒܐ ܣܩܝܠܐ ܠܐܟܐ. ܐܝܬܠܢ ܚܕ ܚܒܪܐ ܐܚܪܢܐ ܐܢ ܡܬܠܚ ܠܗ ܠܐܟܐ، ܒܘܫ ܫܦܝܪܐ ܬܗܘܐ. ܐܝܓܗ ܐܝܬܠܢ ܚܩܘܬܐ، ܝܘܚ ܕܪܘܫܐ ܡܗܓܝܢ̈ܐ ܕܡܚܪܐ ܒܩܠܝܐ ܕܠܗ. ܐܝܢܐ ܐܝܡܢ ܟܠܝܐ ܝܘܬ ܩܡ ܕܗܝ ܥܘܢܝܬܐ ܐܝܢܝ ܕܝܠܗ، ܝܢ ܕܗܝ ܡܫܘܚܬܐ ܐܝܢܝ ܕܝܠܗ، ܝܢ ܗܘ ܒܝܬܐ ܡܚܪܝܐ ܐܝܢܝ ܕܝܠܗ، ܘܠܐ ܝܘܬ ܡܨܝܐ ܡܛܪܣܬ، ܝܥܢܝ ܝܗܒܬ ܠܗ ܚܕ ܫܟܠܐ، ܚܕܐ ܣܩܝܠܘܬܐ ܒܘܫ ܓܪܫܢܬܐ، ܡܥܢܝܐ ܐܘܐ ܝܠܗ ܡܚܪܐ ܪܫܝܐ ܘܩܒܝܠܐ ܝܠܗ. ܐܚܪܬܐ ܕܝܘܠܦܢ̈ܐ ܟܬܒܬ ܠܗ ܡܚܕܕܐ ܕܐܡܪܝ ܗܘܐ ܠܗ ܥܪܒܝܐ، ܐܝܬ ܠܘܟ ألفية ابن مالك. ألفية ابن مالك ܐܠܦܐ ܒܬ̈ܐ ܩܪܝܬ ܠܗ ܡܘܕܝ ܝܠܗ ܘܠܐ ܫܪܚ ܠܘܟ، ܬܘܪܨ ܡܡܠܠܐ ܕܠܫܢܐ ܥܪܒܝܐ. ܠܐ ܝܗܘܐ ܣܢܝܩܐ ܕܥܒܕ ܗܘܐ ܠܗ ܐܝ. ܘܡܙܝܕܢ ܠܕܝܐ. ܒܢܐ 500 ܫܢ̈ܐ ܐܚܪ̈ܝܐ. ܟܠܗ ܟܬܘܒܐ ܕܠܥܙܐ ܣܘܪܝܝܐ. ܟܠܗ. ܕܠܐ ܫܢܘܙܝܐ. ܟܠܗ ܝܠܗ ܐܝܟ ܡܛܘܠܬܐ ܕܡܝܟܢܘ. ܛܢ، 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 ܒܣ ܡܚܡܝ ܠܘܟ ܟܝܠܐ ܘܡܬܒ ܠܗ ܠܘܟ ܪܫ. ܐܝܬ ܠܝ ܚܕ ܟܠܝܬܐ ܓܘ ܙܕܘܥܐ ܘܡܬܒ ܠܗ ܠܘܟ ܪܫ بالأخير، ܕܐܡܪ ܐܢܐ ܬܘܪܨ ܠܝ شعر. ܐܝܬ ܠܝ ܚܕ ܟܠܝܬܐ ܓܘ ܙܕܘܥܐ. ܣܒܒ ܐܘܐ ܒܘܩܪܐ ܕܐܣܝܪܐ ܒܚܕ ܒܘܩܪܐ ܐܚܪܢܐ ܒܐܬܝܐ ܗܘܐ ܒܐܢܟܪܐ ܟܣܠܗ. ܐܢ ܡܒܩܪܢ ܡܝܩܪܘܬܘܟ ܐܕܝܘܡ ܪܒܝ ܥܒܕܝܫܘܥ ܒܘܬ ܫܘܝܐ ܕܣܦܪܘܬܐ ܓܘ ܡܨܥܬ ܕܥܡܢ ܘܐܘܡܬܢ، ܝܥܢܝ ܣܦܪܘܬܐ ܒܟܠܗ ܦܥܘܐ، ܗܡܘܢܐ ܝܘܢ، ܐܢܐ ܠܐ ܫܩܠܐ ܦܘܢܝܐ ܡܢ ܡܝܩܪܘܬܘܟ، ܐܝܢܐ ܗܡܘܢܐ ܝܘܢ، ܝܥܢܝ ܠܐ ܝܠܗ ܒܘܫ ܫܘܝܐ ܕܒܥܝܚ ܐܚܢܢ، ܠܐ ܝܠܗ ܒܘܫ ܫܘܝܐ ܕܚܫܝܚܐ ܝܠܗ ܡܢ ܡܕܝܢܝܘܬܐ ܘܝܪܬܘܬܐ ܕܐܝܬܠܢ ܘܬܫܥܝܬܐ. ܘܫܪܪܐ ܝܠܗ ܕܣܒܒ ܕܐܗܐ ܡܢܕܝ ܝܠܗ ܬܪܝ ܐܕܫ̈ܐ، ܝܥܢܝ ܬܪܝ ܫܟܠ̈ܐ. ܚܕ ܡܢܗ ܐܡܪܚ ܠܗ ܒܠܫܢܐ ܥܪܒܝܐ أنه أسباب موضوعية، ܐܢܝ ܕܝܠܗ ܒܕܪ ܡܢ ܨܒܝܢܢ، ܝܥܢܝ ܐܢܐ 150 ܫܢ̈ܐ ܐܚܪ̈ܝܐ ܟܠܗ ܝܗܘܐ ܪܕܘܦܝܐ، ܩܪܒܐ، ܫܓܘܫܝܐ، ܦܪܡܐ، ܚܪܬܐ ܗܘܐ ܠܗ ܐܝܐ ܕهجرة. ܐܝܬܢ ܚܕܟܡܐ ܥܠܬ̈ܐ، أسباب ܐܚܪ̈ܢܐ ܐܡܪܚ ܠܗܘܢ ܝܬܝ̈ܐ، ذاتية، ܓܒܢ، ܟܣܠܢ، ܐܚܢܢ. ܐܢܐ، ܐܘܐ ܐܕܫܐ ܕܣܒܒ̈ܐ ܕܥܠܬ̈ܐ ܡܘܕܝ ܝܠܗ ܒܪܥܝܢܐ ܕܡܝܩܪܘܬܘܟ، ܘܡܘܕܝ ܝܠܗ ܐܢ ܫܒܝܠܐ ܒܟܪܝܘܬܐ، ܝܥܢܝ ܐܢ ܡܨܐ ܠܘܟ ܪܒܝ ܕܡܨܚ ܡܪܡܚ ܡܢ ܫܘܝܐ ܕܣܦܪܘܬܐ ܕܝܢ ܕܗܘܝܐ ܒܗܝ ܫܘܝܐ ܚܫܚܬܐ ܕܒܥܝܚ ܠܗ. ܐܢܐ ܒܬܚܪܢ ܩܡ ܗܪ ܓܘ ܕܗܘ ܚܘܪܙܐ ܐܡܝܪܢ، ܒܣ ܫܥܪܐ، ܡܚܪܐ ܘܥܠܝܡ̈ܐ. ܥܠܝܡܐ ܐܝܡܢ ܕܠܝܬ ܠܗ ܠܫܢܐ ܘܠܝܬ ܠܗ ܝܪܬܘܬܐ ܡܪܕܘܬܐ ܪܒܐ ܓܘܪܬܐ، ܘܠܐ ܝܠܗ ܡܓܘܪܒܐ ܠܗ ܒܘܪܝܐ الإبداع، موهبة ܩܪܝܬ ܠܗ، ܒܘܪܝܐ، ܬܫܥܝܐ ܝܠܗ ܚܘ ܐܝܠܢܐ ܕܡܚܪܐ ܘܫܥܪܐ ܘܒܥܐ ܐܣܩ، ܫܒܩܚ ܠܗ ܕܐܣܩ. ܝܥܢܝ ܗܘ ܠܐ ܝܠܗ ܡܛܝܐ ܒܥܕܢܐ ܕܝܠܗ ܩܪܝܐ، ܐܝܢܐ ܐܝ ܝܠܗ ܐܘܪܚܐ ܕܝܗ، ܠܝܬ ܠܗ ܕܐܟܝ ܐܚܪܬܐ. ܐܝܐ ܡܗܕܟ ܝܠܗ ܒܚܙܝܐ ܪܒܐ. ܘܟܠܚ ܠܡܩܒܠܢ̈ܐ ܐܢܝ ܦܪܫܝ ܛܒܐ ܡܢ ܠܛܐ؟ ܐܚܪ ܠܐ، ܐܘܪܚܐ ܡܫܪܐ ܠܗ ܐܠܦܐ ܡܛܐ ܚܕ. ܐܝܐ ܣܦܪܚ ܠܘܬ ܡܛܐ، ܠܐ، ܠܐ، ܒܟܝܦܢ. ܐܡ ܕܐܙܚ ܐܝܬ ܗܘܐ ܪܩܘܒܘܬܐ ܘܢܛܪܬܐ، ܐܘ ܡܢܕܝ ܒܠܐ، ܐܘ ܠܐ ܒܠܐ، ܐܠܗܐ ܡܦܨܐ ܠܢ ܡܢ ܪܩܘܒܘܬܐ. ܒܪܢܫܐ ܚܐܪܐ ܝܠܗ، ܠܐܝܩܪܐ ܕܐܢܫ̈ܐ ܐܚܪ̈ܢܐ ܠܐ ܩܐܬ ܕܐܡܪ ܟܠ ܡܢܕܝ ܕܒܥܐ. ܐܝܢܐ ܢܬܐ ܘܕܥܬܐ ܘܦܪܡܝܬܐ ܘܡܪܕܘܬܐ، ܐܘ ܡܢܕܝ ܡܟܠܝܐ ܠܗ ܕܐܡܪܚ ܗܘܠܝ ܐܬܝ ܐܘ ܡܢܕܝ ܕܝܘܟ ܠܐ ܚܫܚ ܒܣ ܡܢܗ. ܓܘ ܒܓܕܕ ܝܘܚ ܗܘܐ، ܓܘ ܙܒܢܐ ܕܨܘܒܐ ܒܫܒܥܝ̈ܐ ܩܕܡܝ̈ܐ، ܬܘܐ ܒܣܝܡܐ ܫܘܠܛܢܐ ܥܬܝܩܐ، ܐܡܝܪܗ ܗܝ ܥܒܘܕܘ ܠܘܟܘܢ ܟܢܘܫܬܐ ܡܪܕܘܬܢܝܬܐ ܣܘܪܝܝܬܐ، جمعية الثقافية السريانية. ܐܝ ܒܬܪ 72 ܒܚܫܒܢ. ܐܬܐ ܠܗ ܚܕ ܐܬܘܪܝܐ، ܫܡܫܐ ܗܘܐ ܐܢܐ ܒܝܕܥܝܐ ܡܘܕܝ، معلم ܗܘܐ، ܡܠܦܢܐ، ܟܬܒ ܗܘܐ ܚܕܟܡܐ ܡܘܫܚܬ̈ܐ ܗܕܟܐ، ܒܣ ܬܓܚܟܘܬܐ ܚܪܬܐ ܬܡܢܘܟ ܡܘܬܐ ܟܬܒ ܠܗ. ܡܚܙܐ ܠܝ ܕܐܟܐ ܐܚܪܢܐ، ܟܬܒ ܠܝ ܪܒܐ ܒܨܘܪܬܐ ܗܘܐ، ܝܥܢܝ ܒܨܘܪܐ ܟܬܒ ܗܘܐ. ܘܡܨܝܢܐ ܝܗܘܐ ܒܠܫܢܐ، ܐܝܢܐ ܐܦ ܗܘ ܕܡܝܟܐ ܠܛܠܢܝܬܐ ܕܐܘܓܝܢ ܡܢܐ ܗܘܐ. ܐܦ ܬܕ ܥܕܢܐ، ܐܕܝܘܡ ܬܪܘܝ ܠܐ ܗܕܟ. ܐܘ ܐܡܝܪܗ، ܠܐ، ܐܘ ܐܡܝܪܗ، ܚܙܝ ܪܒܝ، ܐܢܐ ܟܬܒܢ ܡܘܫܚܬܐ ܪܫܝܐ، ܚܙܝ ܐܝ ܡܫܘܚܬܐ ܟܬܝܒ ܠܗ، ܐܝ ܟܬܝܒ ܠܗ. ܘܐܚܪܢܐ ܕܝܗܘܐ ܩܪܝܐ إنجليزي، ܐܘܦ ܗܘ ܝܗܘܐ ܡܠܦܢܐ ܐܝܟ ܕܗܘ، ܬܪܘܝ ܡܠܦܢ̈ܐ ܝܗܘܐ، ܝܥܢܝ ܡܕܪܫܝܬܐ. ܐܡܝܪܗ ܪܒܝ ܠܐ ܡܒܝܢܐ ܠܘܟ، ܐܡܝܪܗ ܐܢܐ ܚܕ ܡܘܫܚܬܐ ܕܝܘܟ، ܟܠ ܬܡܢܝܐ ܝܘܡܬ̈ܐ ܡܨܢ ܚܕ ܕܝܘܢܐ ܡܦܠܛܢ ܠܗ. ܟܠ ܬܡܢܝܐ ܝܘܡܐ ܚܕ ܕܝܘܢܐ ܡܦܠܛܢ ܠܗ ܡܬܢ ܕܡܐ. ܘܠܕܐܝܐ ܚܕ ܓܗܐ ܩܫܐ ܚܘܫܒܐ ܐܡܝܪܗ، ܕܟܝܪܐ ܒܛܒܬܐ، ܩܫܐ ܚܘܫܒܐ ܡܠܟܘ دكتور، ܐܡܝܪܗ ܐܝܬ ܠܗ ܚܕܐ ܙܡܪܬܐ ܐܬܝ ܐܡܝܪܐ ܠܘܟ. ܐܡܝܪܗ ܗܐ، ܐܡܝܪܗ ܨܠܐ ܠܝ ܠܢܗܪܐ، ܨܠܐ ܠܝ ܠܢܗܪܐ، ܚܙܐ ܠܝ ܚܡܪܐ ܚܘܪܐ، ܬܡܐ ܚܙܐ ܠܝ ܚܡܪܐ ܚܘܪܐ، ܝܐ ܒܒܝ ܥܒܘܕ ܠܝ ܟܪܐ، ܦܠܛ ܠܗ ܙܡܪܬܐ. ܡܛܘܠܘܟ ܪܫ. ܟܝܠܐ، ܟܝܠܐ، ܟܝܠܐ. ܟܝܠܐ ܡܢ ܒܬܪ ܩܦܝܐ، ܡܪܢ ܩܦܝܐ، ܩܦܝܐ، ܡܛܘܠܘܟ ܪܫ ܦܪܩ ܠܗ، ܦܝܫܠܗ ܡܫܚܘܛܐ. ܦܐ ܐܢܐ ܡܢܕܝܢ̈ܐ ܟܠܝܐ ܝܠܗ، ܬܡܘܕܝ ܝܠܗ ܦܠܛܐ ܓܘܢ ܐܕܝܐ. ܡܢܕܝ ܩܕܡܝܐ ܝܘܚ ܘܨܝܐ، ܣܒܒ ܒܪܢܫܐ ܐܝܓܗ ܕܗܘܐ ܡܚܘܣܪܐ ܡܢ ܓܘܗ، ܡܩܘܒܝܐ، ܒܥܝ ܡܦܠܛ. ܡܢܕܝ ܕܬܪܝ، ܥܠܝܡ̈ܐ ܕܝܢ ܐܠܗܐ ܡܒܪܟ ܠܗ ܟܠܗ، ܠܐ ܝܠܗ ܡܛܝܐ ܠܕܗܘ ܫܒܝܐ ܘܠܐ ܝܠܗ ܚܙܝܐ ܠܐܘܪܚܐ ܐܗܐ، ܘܠܐ ܝܠܗ ܝܠܝܦܐ ܘܡܘܠܦܐ ܘܠܐ ܝܠܗ ܡܗܘܕܝܐ. ܡܗܕܝܐ، ܡܗܕܘܝܐ ܕܝܢ ܝܠܗ ܗܘ ܚܒܪܐ، ܗܐ؟ ܗܕܝܢܐ. ܗܕܝܢܘܬܐ. ܗܐ، ܗܐ، ܡܗܕܝܢܘܬܐ. ܠܐ ܝܠܗ ܡܗܘܕܝܐ ܥܙܝܙܝ، ܩܪܝ ܠܫܢܘܟ. ܒܘܫ ܡܢ ܕܐܟܝ ܕܒܣܝܡܐ ܒܠܐ ܒܥܝܬ ܡܦܠܛܬ ܠܡܫܘܚܬܐ. ܢܝܫܐ ܡܚܘܢܐ ܩܐ ܕܝܗ، ܬܝ ܒܩܠܕܐ ܣܦܪܘܬܐ، ܐܚܢܝ ܣܦܪܘܬܐ ܪܒܐ ܒܨܘܪܬܐ ܝܠܗ. ܡܘܕܝ ܐܝܬ ܠܢ ܫܒܘܩ ܡܢ ܥܘܢܝܬܐ ܘܟܠܐ ܘܫܥܪ̈ܐ؟ ܡܐ ܝܠܗ ܫܒܝܠܐ ܕܪܝܡܚ ܐܒܕܝܐ ܒܪܥܝܢܐ ܕܡܝܩܪܘܬܘܟ ܪܒܝ ܕܟܬܘܪ؟ ܟܫܚܚ. ܚܕ ܬܠܡܝܕܐ ܒܘܩܪܗ ܓܘ ܥܕܬܐ ܚܕ ܫܡܫܐ. ܐܡܝܪܗ ܪܒܝ ܫܡܫܐ، ܐܡܝܪܗ ܡܪܝܐ ܩܪܝܬ ܚܕ ܥܢܝܢ ܠܢ ܝܦܠ ܠܗ ܡܢ ܠܒܝ. ܐܡܝܪܗ ܩܪܝ ܗܠ ܓܗ ܫܦܠܝ ܘܪܝܕܐ ܩܕܠܘܟ ܠܐ ܦܝܬ ܠܗ. ܐܝ. ܠܐ ܒܥܝܢ ܫܩܠܢ ܥܕܢܘܟ ܒܘܫ ܙܘܕܐ، ܥܕܢܐ ܟܠܝܬܐ. ܠܝܬ ܩܨܪܐ ܒܥܕܢܐ ܪܒܝ، ܐܝܢܐ ܗܠܒܬ ܐܦ ܝܥܢܝ ܡܢ ܚܕ ܓܒܐ ܒܨܝܪܐ ܚܒܐ. ܐܢܐ ܗܕܝܐ ܥܕܢܝ ܦܪܩܐ ܝܠܗ، ܝܥܢܝ، ܟܝܢܐܝܬ ܘܥܝܕܐܝܬ ܥܕܢܐ ܕܚܘܪܙܐ ܦܪܩܐ ܝܠܗ، ܐܚܟܝ ܐܝܬܠܢ ܝܥܢܝ ܚܕܟܡܐ ܙܘܕܐ ܒܨܘܪܐ ܐܡܪܚ ܠܗ ܡܪܘܢܐ. ܒܥܝܢ ܚܬܡܢ ܐܗܐ ܣܘܕܐ ܒܚܕ ܒܘܩܪܐ ܐܚܪܢܐ، ܐܦܢ ܡܓܪܒܬ ܡܝܩܪܘܬܘܟ ܝܥܢܝ ܟܪܝܘܬܐ ܝܗܒܬ ܠܝ ܦܘܢܝܐ، ܝܥܢܝ ܐܝܐ ܙܝܕܬܐ ܩܡ ܩܠܝܠ ܡܝܩܪܘܬܘܟ ܡܬܐ ܠܘܟ ܚܕ ܛܘܦܣܐ ܒܣܐ. ܚܕ ܡܢܝܢܐ ܪܒܐ ܓܘܪܐ ܚܙܝܐ ܝܘܚ ܐܕܝܘܡ ܝܘܡܐ ܓܘ ܕܐܘܐ ܚܩܠܐ ܕܣܦܪܘܬܐ، ܐܝܟ ܟܬܘܒ̈ܐ، ܐܝܟ ܡܚܘܪ̈ܐ، ܐܝܟ ܫܪܟܐ ܕܡܢܘ̈ܬܐ ܐܚܪ̈ܢܐ، ܝܢ ܐܦ ܓܘ ܚܩܠܐ ܕܝܘܕܥܐ، ܝܢ ܕܥܘܠܡܐ، ܓܘ ܚܩܠܐ ܕܟܬܘܒܘܬܐ، ܪܒܐ ܐܝܬܠܢ ܦܪ̈ܨܘܦܐ ܕܐܡܪܐ ܝܢܐ ܐܚܢܢ ܝܘܚ ܡܚܘܪ̈ܐ ܘܟܬܘܒ̈ܐ ܘܝܘܕܥܝ̈ܐ ܘܫܪܟܐ ܘܫܪܟܐ. ܐܝܐ ܝܬܝܪܘܬܐ، ܐܝܐ ܙܝܕܬܐ، ܐܪܐ ܝܠܗ، ܗܠ ܝܠܗ ܡܘܗܒܬܐ ܝܢ ܒܪܘܝܘܬܐ ܒܫܪܪܐ ܘܐܡܪܚ ܒܛܝܝܐ زيادة الخير خيرين، ܝܢ ܝܠܗ ܒܣܒܒ ܕܠܝܬ ܦܝܫܐ ܚܝܪܘܬܐ ܕܐܝܬ ܗܘܐ ܒܗܘ ܙܒܢܐ ܕܩܕܡ 2003، ܒܬܪ 2003 ܗܘܐ ܠܗ ܚܐܪܘܬܐ ܦܬܝܚܬܐ، ܠܝܬܢ ܚܝܪܘܬܐ، رقابة، ܕܒܩܝܘܬܐ، مراقبة، ܚܝܪܘܬܐ ܝܠܗ إشراف ܡܚܠܝܬܐ. ܝܢ ܝܠܗ ܡܢ ܕܐܟܝ ܝܠܗ إنه ܐܢܐ ܡܨܥܬ ܕܐܡܝܢܘܬܐ ܟܢܘܫܝܬܐ ܕܒܐܡܪܐ ܝܘܚ ܠܗ social media، ܐܝ ܡܥܒܘܕܐ ܝܠܗ ܘܝܗܒܠܗ ܦܪܣܬ ܟܕ ܟܠ ܡܢܕܝ ܦܝܫܠܗ، ܡܢܕܝ ܩܕܡܝܐ ܪܒܐ ܦܫܝܛܐ، ܡܢܕܝ ܕܬܪܝ ܡܛܝܐ ܒܓܠܕܘܬܐ ܒܣܘܪܗܒܐ. ܦܐ ܐܝܢܝ ܡܢ ܕܐܢܐ ܣܒܒ̈ܐ ܝܠܗ؟ ܝܥܢܝ ܐܢܐ ܡܓܘܒܢ ܠܗ ܠܕܐܢܐ ܬܠܬܐ ܒܥܝܐ ܠܝ ܚܕ ܦܠܓܐ ܣܥܬ، ܚܕ ܦܠܓܐ ܣܥܬ ܒܥܝܐ ܠܝ. 2 دقيقة. ܬܢ ܒܟܪܝܘܬܐ. ܐܬ ܪܩܘܒܘܬܐ ܘܢܘܛܪܐ ܘܚܝܪܘܬܐ، ܐܝ ܐܙܠܐ ܘܠܐ ܐܬܝܐ. ܟܠܗ ܥܠܡܐ، ܟܠܗ ܥܠܡܐ ܐܝܬ ܓܘܗ ܟܬܒ̈ܐ، ܐܘܡܘܬ̈ܐ ܒܘܫ ܪܘܝܚܐ ܡܢܢ، ܒܘܫ ܡܨܝܢ̈ܐ ܡܢܢ، ܠܐ ܐܡܪܢ ܒܘܫ ܡܘܪܕܢܐ ܡܢܢ. ܐܚܢܝ ܒܘܫ ܡܨܝܢ̈ܐ. ܒܘܫ ܡܨܝܢ̈ܐ. ܐܚܢܝ ܚܕܐ ܐܘܡܬܐ ܡܘܪܕܢܬܐ، ܝܠܗ ܠܐ ܡܨܝܢ̈ܐ ܒܣܦܪܝܘܬܐ، ܡܣܒܒ ܠܫܢܢ ܠܐ ܝܕܥܚ. ܗܪ ܚܕ ܓܗܐ ܕܪܬ ܠܫܢܐ. ܐܢܕܝ، ܐܕܝܐ ܕܡܪܐ ܐܝܬܠܢ ܣܦܪ̈ܐ، ܟܬܒ̈ܐ ܡܦܠܘܚܐ ܚܒܪܐ. ܡܢܝܢܐ، ܐܢܐ ܕܐܡܪܢ ܠܐ. ܟܬܒ̈ܐ ܠܝܬܠܢ. ܐܝܬܠܢ ܐܢܝ، ܐܝܬܠܢ ܐܢܝ ܕܝܠܗ ܩܠܠܐ ܓܢܗ ܡܘܕܥܝ. ܫܥܝܪ̈ܐ. ܐܢܝ ܐܝܬܠܘܟ ܦܪ̈ܝܥܐ. ܐܢܝ ܐܝܬܠܘܟ، ܟܬܒ̈ܐ ܠܝܬܠܢ. ܟܡܐ ܟܬܒ̈ܐ ܝܠܗ ܦܠܛܠܢ ܫܢܬܐ ܓܘ ܠܫܢܐ، ܓܘ ܡܪܕܘܬܐ، ܓܘ تاريخ، ܓܘ ܝܪܬܘܬܐ، ܓܘ ܐܡܢ̈ܐ. ܠܝܬܠܢ ܣܒܒ̈ܐ ܡܘܕܝ ܝܠܗ ܒܚܫܒܬܐ؟ ܣܒܒ̈ܐ ܒܥܝܬ ܠܫܢܢ ܠܐ ܝܕܥܚ ܠܗ ܗܠ ܐܕܝܐ. ܠܐ، ܠܐ، ܝܥܢܝ ܣܒܒ̈ܐ ܕܝܠܗ ܪܒܐ، ܕܝܕܥܘܢ. ܝܥܢܝ ܒܥܝ، ܐܝ خير خيرين ܝܠܗ، ܐܢܐ ܥܠܝܡ̈ܐ ܕܐܘܡܬܐ، ܝܠܗ ܐܘܡܬܢܝ̈ܐ، ܒܥܝ ܝܠܦܝ، ܐܝܢܐ ܡܘܕܝ ܘܠܐ ܡܠܝܘܙܐ ܒܥܝ ܦܠܛܝ. ܘܕܝܫܘ ܡܠܟܐ ܕܝܠܗ ܝܬܝܒܐ ܒܪܩܘܒܠܘܟ، ܐܢܐ 70 ܫܢ̈ܐ ܝܠܗ ܦܠܚ. ܚܘܠܡܢܐ ܛܒܐ ܘܚܝܪܐ. ܒܣܝܡܐ، ܡܗܕܟ ܒܠܟܐ، ܝܥܢܝ، ܚܫܘ ܒܓܢܗ ܡܨܝܐ ܝܠܗ ܝܗܒܠ ܦܘܢܝܐ ܠܒܘܩܪܘܟ. ܠܐ، ܚܕ ܥܠܝܡܐ ܕܝܠܗ ܙܒܢܐ ܕܝܗ، ܚܝܘܬܐ ܕܝܗ 20 ܫܢ̈ܐ ܠܐ ܡܨܐ ܐܢܐ ܒܘܩܪ̈ܐ ܒܓܘܒ ܠܗ. ܐܝܢܐ ܒܥܐ، ܡܗܕܟ ܫܒܩܚ ܠܗ. ܙܒܢܐ ܦܪܫ ܠܗ. ܠܐ، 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 ܝܥܢܝ ܠܝܬ ܚܕ ܚܘܙܓܕܐ. ܠܝܬ ܚܕ ܚܘܙܓܕܐ، ܙܒܢܐ ܦܪܫ ܠܗ. ܘܠܝܬܐ ܕܝܢ ܝܠܗ ܘܕܝܘܟܘܢ ܥܠܡܝ̈ܐ ܒܙܘܕܐ، ܐܢܐ ܚܫܒܢ، ܕܝܗܒܝܬܘܢ ܠܗ ܠܘܒܒܐ ܘܝܗܒܝܬܘܢ ܠܗ ܡܠܘܟܘܬܐ. نصيحة. ܘܐܘ ܕܡܛܐ ܠܗ ܡܛܘܡܐ ܫܦܝܪܐ ܝܠܗ. ܘܐܘ ܕܠܐ ܡܛܐ ܠܗ، ܐܦ ܗܘ ܕܓܢܗ ܕܝܗ ܫܩܝܠ ܠܗ ܚܐܪܘܬܐ، ܘܗܘܐ ܠܗ ܚܕ ܡܢܕܝ ܡܦܫܡܢܐ. ܫܪܝܪܐܝܬ ܝܠܗ ܡܦܫܡܢܐ ܓܘ ܣܦܪܘܬܐ ܕܐܘܡܬܐ ܐܬܘܪܝܬܐ ܒܕܪܐ ܕ21، ܒܐܬܝܐ ܠܘܟ ܝܠܗ ܡܚܘܪܐ ܟܬܒܐ ܝܢ ܒܐܬܘܬ̈ܐ ܕEnglish، ܝܢ ܒܐܬܘܬ̈ܐ ܕܥܪܒܝ، ܝܢ ܒܐܬܘܬ̈ܐ ܕܐܘܪܣܢܝܐ، ܘܠܐ ܟܠܝܐ ܒܝܗܒܠ ܠܘܟ ܡܡܠܠܐ، ܝܢ ܒܩܪܝܐ، ܝܢ ܒܐܬܘܬ̈ܐ ܕܓܪܫܘܢܝ ܕܝܠܗ ܩܠܠܐ، ܒܝܗܒܐ ܡܡܠܠܐ، ܚܕ ܡܢܕܝ ܪܒܐ ܡܢܚܦܢܐ ܝܠܗ، ܐܝܢܐ ܗܘ ܡܢ ܠܐ ܟܪܐ ܥܒܕܐ ܝܠܗ، ܐܝܢܐ ܐܦ ܐܘܢ ܐܝܬ ܠܗ ܓܢܗܐ، ܚܝܒܐ ܝܠܗ. ܩܡܘ ܠܐ ܡܓܪܒ ܝܠܦ ܠܫܢܐ؟ ܩܡܘ ܐܢ ܕܐܘ ܩܡ ܡܢ ܕܝܗ ܕܝܠܗ ܝܠܝܦܐ ܠܫܢܐ، ܐܚܢܢ ܕܐܟܝ ܝܘܚ ܝܠܝܦܐ ܠܫܢܐ؟ ܐܢܬ ܕܐܟܝ ܝܘܬ ܝܠܝܦܐ ܠܫܢܐ؟ ܐܢ ܒܘܫ ܓܘܪ̈ܐ ܡܢܢ ܘܡܢ ܒܬܪ ܡܢܢ ܕܝܠܗ ܒ50 ܙܒܢܐ، ܕܐܟܝ ܝܠܗ ܝܠܝܦܐ ܠܫܢܐ؟ ܒܟܟܚܐ ܘܒܚܝܘܢܕܝܢܘܣ ܘܒܕܝܬܐ ܕܦܬܐ. ܐܝܓܗ ܗܘ ܒܥܐ ܒܢܐ ܡܨܥܝ ܕܝܬ ܡܢ ܕܚܘܪ ܠܐܬܝ ܓܘ Facebook ܘܠܢ ܒܝܕ ܡܘܕܝ، ܒܥܐ ܐܣܩ ܦܐܫ، ܡܘܕܝ ܫܡܗ ܕܝܗ، عمر درويش، ܐܘ شاعر فلسطيني ܡܘ ܫܡܗ؟ ܗܐ. درويش، عمر درويش، ܗܐ. ܗܪ ܗܘ ܡܢ ܚܫܢ. ܠܐ، ܠܐ ܡܛܐ. ܘܠܐ قباني ܠܐ ܡܛܐ، ܘܠܐ فلان ܠܐ ܡܛܐ. ܠܐ، ܠܐ ܡܛܐ ܒܣܢܝܘܬܐ، ܡܣܒܒ ܒܥܐ ܠܗ ܝܪܬܘܬܐ ܚܡܝܠܐ ܠܫܢܐ. ܟܪܝܘܬܐ ܒܐܡܪܐ ܠܘܟ. ܪܒܐ ܨܦܝܝ ܪܒܝ ܡܝܩܪܐ، ܝܥܢܝ ܐܢܐ ܡܢ ܫܘܐܠܐ ܐܢ ܬܢ ܗܘܐ ܡܗܘܕܪ ܠܗ ܩܡ ܥܕܢܐ، ܝܢ ܡܢ ܫܘܐܠܐ ܕܐܬܐ ܠܗ ܪܥܝܢܝ ܓܘ ܕܐܘܐ ܣܘܕܐ ܒܣܝܡܐ، ܒܐܗܐ ܪܦܦܐ ܡܬܚܡܘܢܐ ܝܘܢ ܛܠܒܢ ܡܢ ܡܝܩܪܘܬܘܟ ܕܡܗܕܪܬ ܓܢܘܟ ܒܚܕ ܥܕܢܐ ܐܚܪܬܐ ܩܪܝܒܬܐ ܒܪܝܢܬܐ ܝܠܗ ܕܗܘܐ ܠܢ ܚܕ ܣܘܕܐ ܐܚܪܢܐ، ܚܕ ܚܠܩܬܐ ܐܚܪܬܐ، ܣܒܒ ܐܝܬ ܦܝܫܐ ܕܘܙܘܬܐ، ܝܥܢܝ ܒܫܪܪܐ ܚܕܟܡܐ ܣܪ̈ܢܐ ܘܚܕܟܡܐ ܫܘܐܠ̈ܐ، ܐܦ ܐܢܝ ܡܚܘܒܢ ܕܪܫܢܐ ܡܢ ܡܝܩܪܘܬܘܟ ܐܢ ܗܘܬ ܗܕܝܪܐ ܩܐ ܚܕ ܥܕܢܐ ܩܪܝܒܬܐ. ܐܝܢܐ ܒܕܐܝܐ ܚܠܩܬܐ ܡܛܝܐ ܝܘܚ ܠܚܘܬܡܐ ܕܝܗ، ܘܐܝܩܪܢ ܪܒܐ ܝܠܗ ܕܡܝܩܪܘܬܘܟ ܗܘܐ ܠܘܟ ܥܡܢ. ܐܢ ܡܚܘܒܬ ܚܕ ܡܡܠܠܐ ܐܚܪܝܐ ܕܚܬܡܬ ܒܝܗ ܐܗܐ ܚܠܩܬܐ، ܦܩܘܕ. ܬܗܘܬ ܒܣܝܡܐ ܦܪܨܘܦܐܝܬ، ܘܬܗܘܐ ܒܣܝܡܐ ܥܕܪܢܘܟ ܡܝܩܪܐ ܒܣܡ. ܒܣܡ. ܘܟܕܝܪܐ. ܘܡܗܝܪ̈ܢܐ ܐܚܪ̈ܢܐ، ܐܢ ܕܠܐܟܐ ܘܐܦܢ ܒܓܕܕ، ܫܩܠ ܠܘܟܘܢ ܠܓܢܘܟܘܢ ܝܘܩܪܐ ܓܘ ܕܐܘܐ ܚܡܐ ܚܡܝܡܐ، ܘܐܬܐ ܠܘܟܘܢ ܩܕ ܫܡܥܝܬܘܢ ܡܢܢ ܚܕܟܡܐ ܚܒܪ̈ܢܐ، ܒܠܟܐ ܕܐܝܬ ܓܘܗ ܩܠܝܠ ܝܘܬܪܢܐ ܘܝܬܝܪ ܕܠܐ ܚܫܚܝ. ܠܐ، ܒܗܒܟܐ ܝܠܗ، ܟܠ ܚܕ ܐܝܟ ܨܒܝܢܐ ܝܠܗ، ܟܠ ܕܐܟܝ ܕܗܘܐ ܛܥܢܐ ܐܝܟ ܡܢܬܐ، ܘܡܒܪܘܟܐ ܝܘܚ ܫܘܠܘܟܘܢ، ܘܐܢܐ ܡܗܡܘܢܐ ܝܘܢ ܫܘܠܘܟܘܢ ܝܠܗ ܠܝܘܬܪܢܐ ܕܓܘܐ، ܘܠܐ ܠܫܘܛܢܝܘܬܐ، ܘܠܐ ܠܬܘܕܝܬܢܝܘܬܐ، ܘܠܐ ܠܓܒܝܘܬܐ، ܘܠܐ ܠܫܘܡ ܡܢܕܝ. ܘܕܒܥܐ ܐܢܐ ܬܦܩܝܬܐ، ܐܢܐ ܚܘܪܙܐ، ܐܢܐ ܣܘܕܐ، ܓܪܫ ܠܗ ܠܚܕܟܡܐ ܙܘܝܬ̈ܐ ܥܝܩ̈ܐ، ܫܘܛܢܝ̈ܐ، ܕܘܟܬܢܝ̈ܐ، ܥܕܬܢܝ̈ܐ، ܬܘܕܝܬܢܝ̈ܐ، ܚܫܒܢ ܫܘܬ ܕܐܪ ܠܓܢܗ، ܡܬܡܙ ܡܦܚܠܬܐ ܕܝܢ ܡܪܐ. ܬܢܐ ܚܝܪܬܐ ܘܬܚܡܢܬܐ ܡܬܚܡܢ ܓܗܐ ܕܬܪܝ، ܘܟܠܢ ܡܚܕܕܐ ܘܢܝܫܐ ܝܠܗ ܚܕ. ܪܒܐ ܫܪܪܐ ܝܠܗ. ܗܘܝ ܒܣܝܡܐ ܪܒܐ ܪܒܝ. ܠܕܐܝܐ ܚܬܡܬܐ ܐܦ ܐܢܐ ܐܬܐ ܠܗ ܪܥܝܢܝ ܬܪܝ ܬܠܬܐ ܢܘܩܙ̈ܐ ܐܡܪܢ، ܢܘܩܙܐ ܩܕܡܝܐ، ܐܦ ܐܢܐ، ܝܥܢܝ، ܣܙܓܘܪܐ ܝܘܢ ܥܡ ܡܝܩܪܘܬܘܟ ܒܐܝܐ ܩܪܝܬܐ، ܘܗܘܚ ܪܚܩܐ ܡܢ ܟܠ ܕܐܢܝ ܡܢܕܝܢ̈ܐ. ܘܢܘܩܙܐ ܕܬܪܝ، ܐܚܢܢ ܐܝܟ ܐܡܪܚ مصعد ܝܘܕܥܐ، مصعد ܥܘܠܡܐ، وسيلة إعلام ܟܐ ܐܬܝܪܝܬܐ ܥܝܪܩܝܬܐ ܣܘܪܝܝܬܐ، ܟܠ ܥܕܢܐ ܢܝܫܢ ܝܠܗ ܕܗܘܚ ܥܡ ܕܟܠ ܒܚܕ ܪܚܩܘܬܐ، ܒܚܕ مسافة. ܡܢܕܝ ܐܚܪܢܐ، ܟܠ ܡܢܕܝ ܕܡܘܩܪܒ ܠܘܟ ܪܒܝ ܡܝܩܪܐ ܓܘ ܕܐܗܐ ܣܘܕܐ ܕܝܠܢܝܐ، ܗܡܘܢܐ ܝܘܢ ܕܠܐ ܡܫܦܪܬܐ ܝܗܘܐ ܡܘܬܪܢܐ، ܘܪܒܐ ܡܘܬܪܢܐ، ܘܟܠܝܬܐ ܝܠܗ ܠܟܣ ܡܩܒܠܢ̈ܐ ܟܠ ܚܕ ܟܡܐ ܡܨܐ ܩܢܐ ܡܢ ܕܐܝܐ ܡܘܬܪܢܘܬܐ، ܝܢ ܡܢ ܕܐܘܐ ܝܘܬܪܢܐ. ܡܢܕܪܫ ܗܘܝܬ ܪܒܐ ܒܣܝܡܐ، ܩܘܒܠ ܛܝܒܘܬܐ ܪܒܬܐ ܪܒܝ، ܐܝܩܪܐ ܝܠܗ ܩܐ ܕܝܢ ܕܗܘܐ ܠܘܟ ܥܡܢ ܒܐܗܐ ܣܘܕܐ ܕܝܠܢܝܐ. ܚܙܝܢ̈ܐ ܡܝܩܪ̈ܐ، ܒܚܬܡܬܐ ܕܐܗܐ ܣܘܕܐ ܕܝܠܢܝܐ ܕܝܗܘܐ ܥܡ ܣܦܪܐ ܘܐܟܕܝܡܝܐ ܝܕܝܥܐ ܘܡܝܩܪܐ ܕܟܬܘܪ ܥܘܕܝܫܘ ܡܠܟܘ ܐܫܝܬܐ، ܣܒܪܢ ܝܠܗ ܕܡܩܪܒ ܠܢ ܚܕ ܡܢܕܝ ܡܘܬܪܢܐ ܩܐ ܡܝܩܪܘܬܘܟܘܢ، ܘܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.